ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܡܘܚܒܬܐ، ܒܢܝ̈ ܐܘܡܬܢ، ܐܚܘܢܘ̈ܬܢ ܡܫܝܚܝ̈ܐ ܟܕ ܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܒܛܝܒܘܬܐ ܕܐܠܗܐ ܡܢܕܪܫ ܒܫܩܠܐ ܝܘܢ ܕܐܗܐ ܦܪܣܬ ܩܕ ܐܕܝܘܡ ܥܒܕܢ ܚܕܐ ܚܠܩܬܐ ܐܚܪܬܐ ܡܢ ܕܐܢܐ ܚܠܩܝ̈ܬܐ ܕܟܐ ܥܒܕܢ ܠܗܘܢ. ܐܝܢܝ ܚܠܩܬܐ ܕܐܕܝܘܡ، ܡܠܘܐܐ ܕܝܗ، ܝܢ topic، ܝܢ موضوع ܕܒܬ ܗܡܙܡܢ ܒܣܗ ܝܠܗ ܕܡܪܢ ܐܡܝܪܗ: ܐܢܝ ܕܗܘܕܪܘܟ ܩܐ ܡܢܝ ܒܬ ܗܘܝ؟ فلمن يكون ما أعدته، whose will those things be which you have provided? ܐܗܐ ܡܠܘܐܐ ܝܢ ܐܗܐ ܚܠܩܬܐ، ܝܥܢܝ ܐܗܐ موضوع ܝܢ topic ܕܝܝ ܕܗܡܙܘܡܐ ܝܘܢ ܒܣܗ ܒܢܝܐ ܝܠܗ ܥܠ ܡܬܠܐ ܕܡܪܢ ܝܢ parable ܘܕܡܪܢ ܝܗܒܠܗ ܓܘ ܠܘܩܐ ܩܦܠܐܘܢ 12، ܡܢ ܓܪܓܐ ܕ16 ܘܗܠ 21. ܡܘܕܝ ܝܠܗ ܐܗܐ ܡܢܕܝ؟ ܝܠܗ ܪܒܐ ܡܢܘܟܘܢ ܕܝܬܘܢ ܒܠܕ، ܗܡܘܢܐ ܝܘܢ ܒܝܕܥܝܐ ܝܬܘܢ ܒܗܡܙܡܢ ܕܐܠܗܐ ܒܟܬܒܐ ܩܕܝܫܐ. ܝܠܗ ܩܕ ܒܚܙܝܐ ܝܘܚ ܐܝܡܢ ܕܡܪܢ ܒܝܗܒܐ ܝܠܗ ܗܘ ܡܬܠܐ ܒܣ ܕܗܘ ܐܢܫܐ ܕܐܡܪܝ ܠܗ ܗܘ ܥܬܝܪܐ ܝܢ ܗܘ ܕܘܠܬܡܢ ܝܢ ܗܘ ܙܢܓܝܢ ܕܝܗܘܐ ܢܙܢ، ܝܢ ܗܘ rich fool، ܝܢ ܗܘ الغني الغبي ܝܢ الجاهل. ܩܐ ܒܘܬ ܕܐܗܐ ܩܕ ܗܡܙܡܚ ܒܣ ܕܐܗܐ ܡܢܕܝ، ܐܢܢܩܝܬܐ ܝܠܗ ܡܢܕܝ ܩܕܡܝܐ ܩܕ ܓܫܩܚ ܩܕ ܡܪܢ ܗܡܫܐ ܫܘܒܚܐ ܠܫܡܗ ܡܘܠܦܢ ܝܠܗ ܩܕ ܐܚܢܢ ܬܚܡܢܚ ܒܘܬ ܝܘܡܐ ܒܓܢܗ ܟܕ ܗܘܚ ܫܟܘܪܐ ܠܡܪܝܐ ܒܟܠ ܡܢܕܝ ܕܐܝܬܠܢ. ܩܐ ܛܘܦܣܐ ܡܪܢ ܡܠܘܦܢ ܝܠܗ: ܓܫܩܘܢ ܒܛܝܪ̈ܐ ܕܫܡܝܐ ܕܠܐ ܦܠܚܝ ܘܠܐ ܓܥܝ ܘܒܒܘܟܘܢ ܕܒܫܡܝܐ ܟܐ ܬܓܒܪ ܠܗܘܢ. ܓܫܩܘܢ ܒܦܠܢ ܡܢܕܝ ܐܠܗܐ ܟܐ ܬܓܒܪ ܠܗܘܢ، ܒܒܘܟܘܢ ܟܐ ܬܓܒܪ ܠܗܘܢ. ܝܥܢܝ ܡܪܝܐ ܒܥܐ ܡܠܦ ܩܐ ܕܝܢ ܩܕ ܐܢ ܡܪܝܐ ܫܘܒܚܐ ܠܫܡܗ ܗܕܟܐ ܕܝܠܗ ܒܣܝܡܐ، ܟܐ ܡܣܡ ܒܠܐ ܠܚܝܘܢ̈ܐ ܝܗܒܠ ܠܗܘܢ ܡܐܟܘܠܬܐ ܕܝܗ، ܟܡܐ ܒܘܫ ܙܘܕܐ ܐܚܢܢ ܒܢܝ̈ܢܫܐ، ܟܡܐ ܒܘܫ ܙܘܕܐ ܐܚܢܢ ܕܝܘܚ ܩܪܝܐ ܒܨܠܡܐ ܘܕܡܝܬܐ ܕܐܠܗܐ. ܩܐ ܒܘܬ ܕܐܗܐ ܩܕ ܗܡܙܡܢ ܒܘܬ ܕܐܗܐ ܡܬܠܐ، ܐܢܢܩܝܬܐ ܝܠܗ ܕܓܫܩܚ ܩܕܡܝܬܐ ܠܘܩܐ، ܐܝܢܝ ܕܡܢܘܟܘܢ ܪܒܐ ܒܚܕܢ ܐܢ ܫܩܠܝܬܘܢ ܝܠܗ ܟܬܒܐ ܩܕܝܫܐ ܒܐܝܕܘܟܘܢ، ܠܘܩܐ ܩܦܠܐܘܢ 12، ܩܕܡܝܬܐ ܫܪܚ ܒܓܪܓܐ ܕ13، ܡܢ ܩܕܡ ܕܐܬܚ ܠܕܐܗܐ ܡܬܠܐ ܕܡܪܢ ܝܗܒܠܗ. ܠܐܟܐ ܒܚܙܝܐ ܝܘܚ ܩܕ ܡܪܢ ܐܝܟ ܥܝܕܐ ܗܡܫܐ ܟܐ ܡܠܦ ܗܘܐ. ܘܟܕ ܡܠܘܦܐ ܝܗܘܐ، ܗܡܙܡܢ ܕܡܪܢ ܟܠܗ ܝܗܘܐ ܪܘܚܢܝܬܐ، ܝܥܢܝ ܡܢܕܝܢ̈ܐ spiritual ܝܗܘܐ، ܡܢܕܝܢ̈ܐ ܕܝܗܘܐ ܪܘܚܢܝܐ. ܡܪܢ ܗܘܐ ܠܗ ܒܠܝܓܐ ܡܠܘܦܐ ܩܕ ܕܐܟܝ ܒܪܢܫܐ ܬܘܒܝ، ܕܐܟܝ ܓܫܩܝ ܠܐܠܗܐ ܐܝܟ ܒܒܐ ܩܐ ܕܝܗ، ܕܐܟܝ ܩܪܒܢܝ ܠܗܝܡܢܘܬܐ، ܕܐܟܝ ܩܢܝ ܩܐ ܓܢܗ ܚܝ̈ܐ ܐܒܕܝܢܝ̈ܐ. ܚܕ ܐܢܫܐ ܒܐܬܝܐ ܝܠܗ ܬܡܐ، ܒܐܡܪܐ ܝܠܗ ܩܐ ܡܪܢ: ܡܠܦܢܐ، ܡܠܦܢܐ، ܡܘܪ ܩܐ ܐܚܘܢܝ ܩܕ ܦܠܥ ܥܡܝ ܡܝܪܬܓܪܘܬܐ. ܐܝܢܐ ܗܘ ܐܡܝܪܗ ܐܠܗ: ܐܢܫܐ، ܝܥܢܝ ܡܪܢ ܓܘܘܒܐ ܝܠܗ: ܝܐ ܐܢܫܐ، ܡܢܝ ܩܡ ܡܬܒ ܠܝ ܥܠܘܟܘܢ ܕܝܢܐ ܘܦܠܝܢܐ؟ ܘܐܡܝܪܗ ܐܠܗ: ܚܙܝܡܘܢ، ܗܘܝܡܘܢ ܗܫܝܪ ܡܢ ܟܠܗ ܛܡܥܟܪܘܬܐ، ܣܒܒ ܕܠܐ ܝܗܘܐ ܒܙܘܕܢܝܘܬܐ ܕܙܘܙܐ ܐܢܫܐ ܡܨܐ ܕܩܢܐ ܚܝ̈ܐ. ܩܕ ܓܫܩܚ ܠܕܐܗܐ، ܟܝܢܝܬܐ ܝܠܗ ܘܐܝܟ ܕܐܢܐ ܗܡܘܢܐ ܝܘܢ ܓܘ ܐܬܪ̈ܘܬܐ ܕܡܕܢܚܐ، ܐܕܝܘܡ ܐܝܬܢ ܐܝܡܢ ܕܚܕ ܐܢܫܐ ܒܡܝܬܐ ܝܠܗ ܗܘ ܒܪܘܢܐ ܓܘܪܐ، ܒܒܐ ܒܡܝܬܐ ܝܠܗ ܗܘ ܒܪܘܢܐ ܓܘܪܐ ܒܬ ܫܩܠ ܠܗ ܗܘ ورث، ܗܘ inheritance ܕܒܒܗ، ܕܒܝܬܘܬܐ. ܩܐ ܒܘܬ ܕܐܗܐ ممكن ܐܗܐ ܐܢܫܐ ܕܘܠܗ ܐܝܬܢ ܒܝܠܗ ܘܒܝܠ ܐܚܘܢܗ ܚܕ problem. ܐܝܬܢ ܚܕ، ممكن ܚܕ ܐܪܥܐ ܝܠܗ ܕܙܒܝܢܗ ܝܢܐ ܬܪܘܝ ܡܢ ܐܘܕܠܐ، share ܥܒܝܕܐ ܝܢܐ ܡܢ ܐܘܕܠܐ، ܘܐܬܝܐ ܝܠܗ ܥܕܢܐ ܩܕ ܙܒܢܝ، ܒܠܟܐ ܐܚܘܢܐ ܐܡܪܐ ܝܠܗ ܐܢܐ ܠܐ ܝܗܒܢ ܣܗܡܐ ܕܝܘܟ. ܗܠܒܬ ܪܒܐ ܗܣܢܝ ܝܗܘܐ، ܪܒܐ ܗܣܢܝ ܝܗܘܐ ܩܕ ܐܗܐ ܐܢܫܐ ܡܢ ܓܒܐ ܕܐܬܝ ܗܘܐ ܠܟܣ ܡܪܢ، ܒܘܫ ܨܦܝܝ ܝܗܘܐ ܩܐ ܕܝܗ ܕܐܙܠ ܗܘܐ ܟܣ rabbis، ܐܙܠ ܗܘܐ ܟܣ ܕܐܢܝ ܓܘܪ̈ܢܐ ܕܝܗܘܕܝ̈ܐ ܝܢ ܟܗܢ̈ܐ ܕܝܗܘܕܝ̈ܐ، ܘܐܢܝ ܐܗܐ ܟܬܪܐ ܒܬ ܫܪܝ ܗܘܐ ܠܗ ܩܐ ܕܝܗ. ܐܝܢܐ ܒܚܙܝܐ ܝܠܗ ܩܕ ܡܫܝܚܐ ܒܘܫ ܒܬ ܗܘܐ ܗܝܪܢܐ ܩܐ ܕܝܗ. ܐܝܢܐ ܛܘܒܐ ܕܐܗܐ ܐܢܫܐ ܒܕܘܙܘܬܐ ܐܬܝ ܗܘܐ ܩܐ ܡܪܢ ܩܕ ܐܡܪ ܗܘܐ: ܡܠܦ ܠܝ ܕܐܟܝ ܩܢܢ ܚܝ̈ܐ، ܡܠܦ ܠܝ ܕܐܟܝ ܩܢܢ ܚܝ̈ܐ ܐܒܕܝܢܝ̈ܐ. ܠܐ ܡܘܪ ܩܐ ܐܚܘܢܝ، ܩܕ ܐܬܝ ܗܘܐ ܐܡܪ ܗܘܐ: ܡܘܪ ܩܐ ܐܚܘܢܝ ܕܦܠܝ ܠܗ ܣܗܡܐ، ܦܠܝܚ ܠܗ ܣܗܡܐ، ܟܠ ܚܕ ܫܩܠ حصة ܕܝܗ ܝܢ share ܕܝܗ. ܘܐܕܝܘܡ ܐܢ ܓܫܩܚ ܓܘ ܕܐܗܐ ܕܪܐ ܕܐܚܢܢ ܒܚܝܐ ܝܘܚ ܓܘܗ، ܓܘ ܕܪܐ ܕ21، ܐܢ ܐܬܚ ܒܩܪܚ ܠܗ ܓܢܢ، يا رب، ܟܡܐ ܡܢܢ ܓܘ ܟܠܦܬܐ ܕܝܢ، ܓܘ عوائل ܕܝܢ، ܓܘ families ܕܝܢ، ܟܡܐ ܡܢ ܐܚܘܢܘ̈ܬܐ ܢܦܝܠܐ ܝܢܐ ܠܥܘܕܠܐ ܒܘܬ ܩܨܬ ܕܙܘܙܐ؟ ܟܡܐ ܡܢ ܚܬܘ̈ܬܐ ܢܦܝܠܐ ܝܢܐ ܠܥܘܕܠܐ ܒܘܬ ܩܨܬ ܕܙܘܙܐ؟ ܟܡܐ ܡܢ ܓܘܪܐ ܘܒܟܬܐ ܕܝܢܐ ܚܝܐ ܡܢ ܥܘܕܠܐ ܬܚܘܬ ܚܕ ܫܟܘܪܐ ܕܒܝܬܐ، ܓܘ ܚܕ ܒܝܬܐ ܗܘܝܐ ܝܢܐ ܡܢ ܥܘܕܠܐ، ܡܘܩܡܐ ܝܢܐ ܒܢܘܢ̈ܐ ܘܒܢܬ̈ܐ ܡܢ ܥܘܕܠܐ. ܒܐܬܝܐ ܝܠܗ ܥܕܢܐ ܩܕ ܒܐܡܪܐ ܝܠܗ ܓܒܪܐ: ܐܗܐ ܝܠܗ ܚܘܫܒܘܢܝܐ ܕܝܝ، account ܕܝܝ، konto ܐܝܟ ܕܐܡܪܝ ܠܗ ܣܘܝܕܝܐ ܕܝܝ، ܘܐܢܬ ܝܠܗ konto ܕܝܟܝ ܐܘܐ، account ܕܝܟܝ ܐܘܐ ܝܠܗ. ܢܦܠܐ ܠܥܘܕܠܐ ܓܒܪܐ ܘܒܟܬܐ ܕܝܢܐ ܓܘܡܝܐ ܐܠܗܐ ܚܘܝܕܐ ܡܢ ܥܘܕܠܐ، ܕܡܩܝܡܝ ܒܢܘܢ̈ܐ، ܢܦܠܐ ܠܥܘܕܠܐ ܒܘܬ ܚܛܪ ܕܙܘܙܐ. ܟܡܐ ܡܢܢ ܐܕܝܘܡ ܐܗܐ ܟܬܪܐ ܐܝܬܢ؟ ܟܡܐ ܡܢܢ ܐܢ ܓܫܩܚ ܓܘ ܡܕܢܚܐ ܪܒܐ ܡܢܢ ܠܝܬ ܗܘܐ ܠܢ ܡܨܝܬ̈ܐ. ܐܝܢܐ ܡܢ ܢܓܣܬܢ ܗܘܐ ܠܢ ܕܘܠܬܡܢܕ̈ܐ، ܫܘܪܐ ܠܗܘܢ ܟܬܪܐ ܒܗܘܝܐ ܓܘ families، ܒܝܠ ܐܚܘܢܘ̈ܬܐ ܘܒܝܠ ܚܬܘ̈ܬܐ، ܘܒܒܐ ܠܒܪܘܢܐ ܢܦܠܐ ܠܥܘܕܠܐ، ܐܝܟ ܕܡܫܝܚܐ ܐܡܝܪܗ ܒܙܒܢ̈ܐ ܐܚܪ̈ܝܐ ܐܢܐ ܡܢܕܝܢ̈ܐ ܒܬ ܩܘܡܝ. So ܐܗܐ ܐܢܫܐ ܒܐܬܝܐ ܝܠܗ ܒܐܡܪܐ ܝܠܗ: ܡܠܦܢܐ، ܡܘܪ ܩܐ ܐܚܘܢܝ ܩܕ ܦܠܐ. ܡܫܝܚܐ ܓܘܘܒܐ ܝܠܗ. ܡܫܝܚܐ ܪܒܐ ܗܣܢܝܐ ܝܗܘܐ ܩܕ ܐܡܪ ܗܘܐ ܩܐ ܕܝܗ: ܪܒܐ ܨܦܝܝ، ܩܪܝ ܠܗ ܐܚܘܢܘܟ ܠܐܟܐ، ܐܢܐ ܒܬ ܗܡܙܡܢ ܡܢܗ. ܐܝܢܐ ܡܫܝܚܐ ܓܘܘܒ ܠܗ ܐܡܝܪܗ: ܝܐ ܐܢܫܐ، ܐܢܐ ܡܢܝ ܩܡ ܡܬܒ ܠܝ ܥܠܘܟܘܢ ܕܝܢܐ ܘܦܠܝܢܐ، ܕܝܢܐ ܘܦܠܝܢܐ، ܩܕ ܗܘܢ judge ܐܢܐ ܓܘ ܕܐܢܝ ܡܢܕܝܢ̈ܐ؟ ܐܝܢܐ ܠܐܟܐ ܥܓܘܒܐ ܝܘܚ ܝܐ ܡܪܢ، ܐܢܬ ܒܓܢܘܟ ܐܡܝܪܘܟ ܦܝܫܠܗ ܝܗܒܐ ܩܐ ܕܝܝ ܟܠ ܫܘܠܛܢܐ ܒܫܡܝܐ ܒܐܪܥܐ. ܒܣ ܩܡܘܕܝ ܗܕܝܐ ܐܗܐ ܐܢܫܐ ܒܐܬܝܐ ܝܠܗ ܟܣܠܘܟ، ܐܢܬ ܠܐ ܝܘܬ ܓܘܘܒܐ؟ ܩܡܘ ܠܐ ܝܘܬ ܗܘܝܐ ܚܕ judge ܓܘ ܕܐܗܐ ܡܣܠܐ ܩܕ ܐܗܐ ܩܨܬ ܨܦܬ ܠܗ؟ ܠܐ ܐܢܬ ܒܥܝܬ ܠܗ ܒܪܢܫܐ. ممكن ܡܨܬ ܗܘܐ ܟܬܪܐ ܕܐܢܝ ܐܢܫ̈ܐ ܬܪܝ ܐܚܘܢܘ̈ܬܐ ܫܪܬ ܗܘܐ ܠܗ. ܐܝܢܐ ܡܪܢ ܩܡܘ ܠܐ ܓܘܘܒ ܠܗ ܩܐ ܕܐܗܐ ܐܢܫܐ؟ ܣܒܒ ܒܥܐ ܠܗ ܩܕ ܡܠܦ، ܘܓܘܘܒܗ ܒܐܬܝܐ ܝܠܗ ܓܘ ܕܗܘ ܓܪܓܐ ܐܚܪܢܐ ܩܕ ܒܐܡܪܐ ܝܠܗ: ܠܐ ܝܗܘܐ ܒܙܘܕܢܝܘܬܐ ܕܙܘܙܐ ܐܢܫܐ ܡܨܐ ܩܢܐ ܚܝ̈ܐ ܐܒܕܝܢܝ̈ܐ. ܡܫܝܚܐ ܓܘܪܒ ܠܗ ܩܕ ܡܠܦ ܒܣ ܒܠܘܓܘܢ ܒmaterial ܕܐܗܐ ܕܘܢܝܐ، ܒܣ ܒܠܘܓܘܢ ܒܗܘܠܐ، ماديات ܕܐܗܐ ܕܘܢܝܐ، ܒܣ ܒܠܘܓܘܢ ܒطمع، greediness، ܒܣ ܒܠܘܓܘܢ ܒܙܘܙܐ، ܒܣ ܒܠܘܓܘܢ ܒܥܝܢ ܐܝܐ ܘܒܥܝܢ ܐܝܐ ܘܒܥܝܢ ܐܝܐ. ܩܢܝܡܘܢ ܩܐ ܓܢܘܟܘܢ ܚܝ̈ܐ ܐܒܕܝܢܝ̈ܐ. ܡܫܝܚܐ ܐܬܐ ܠܗ ܩܕ ܝܗܒܠ ܩܐ ܕܝܢ، ܡܠܦ ܩܐ ܕܝܢ حياة أبدية. ܡܫܝܚܐ ܡܨܝ ܗܘܐ ܕܐܝܢ ܗܘܐ ܠܗ ܐܗܐ ܩܨܬ، ܐܝܢܐ ܒܥܐ ܠܗ ܩܕ ܡܠܦ ܐܢܐ ܠܐ ܝܘܢ ܐܬܝܐ ܩܕ ܗܡܙܡܢ ܩܐ ܕܝܘܟܘܢ ܒܣ ܕܙܘܙܐ ܘܕܐܟܝ ܩܢܬ ܙܘܙܐ ܘܕܐܟܝ ܗܘܐ ܠܘܟ ܡܘܠܟܢܐ، ܕܐܟܝ ܐܢܬ ܚܕ ܣܗܡܐ، 5% ܒܬ ܫܩܠܬ ܘܐܚܘܢܘܟ ܫܩܠ 5% ܝܢ ܙܘܕܐ ܒܨܘܪܐ. ܡܫܝܚܐ ܐܬܐ ܠܗ ܩܕ ܝܗܒܠ ܚܝ̈ܐ، ܚܝ̈ܐ ܐܒܕܝܢܝ̈ܐ. ܩܐ ܛܘܦܣܐ ܐܢ ܓܫܩܝܬܘܢ ܓܘ ܡܬܝ، ܐܝܡܢ ܕܡܪܢ ܗܡܙܘܡܐ ܝܠܗ ܒܣ ܕܕܘܠܬܐ ܘܒܣ ܕܙܘܙܐ ܘܒܣ ܕܐܢܝ ܡܢܕܝܢ̈ܐ، ܡܘܕܝ ܐܡܝܪܗ ܡܪܢ؟ ܐܡܝܪܗ ܡܪܢ ܓܘ ܡܬܝ 6 ܓܪܓܐ ܕ19، ܐܡܝܪܗ: ܠܐ ܡܬܒܝܬܘܢ ܠܘܟܘܢ ܚܙܝܢ̈ܐ ܒܐܪܥܐ. ܠܐ ܡܬܒܝܬܘܢ ܠܘܟܘܢ ܚܙܝܢ̈ܐ ܒܐܪܥܐ، ܐܝܟܐ ܕܓܢܓ ܘܐܟܠܐ ܡܚܪܒܝ، ܘܐܝܟܐ ܕܓܢܒ̈ܐ ܒܙܝ ܘܓܢܒܝ، ܐܠܐ ܡܬܒܘܢ ܠܘܟܘܢ ܚܙܝܢ̈ܐ ܒܫܡܝܐ، ܐܝܟܐ ܕܠܐ ܓܢܓ ܘܠܐ ܐܟܠܐ ܡܚܪܒܝ، ܘܐܝܟܐ ܕܠܐ ܓܢܒ̈ܐ ܠܐ ܒܙܝ ܘܠܐ ܓܢܒܝ. ܣܒܒ ܐܝܟܐ ܕܝܠܗ ܚܙܝܢܘܟܘܢ، ܬܡܐ ܒܬ ܗܘܐ ܐܘܦ ܠܒܘܟܘܢ. ܩܐ ܒܘܬ ܕܐܗܐ ܡܪܢ ܠܕܐܢܝ ܡܢܕܝܢ̈ܐ ܐܬܐ ܠܗ ܩܕ ܡܠܦ ܗܘܐ. ܩܐ ܒܘܬ ܕܐܗܐ ܠܐ ܗܘܐ ܠܗ ܦܠܝܢܐ ܕܐܗܐ inheritance ܕܐܝܬ ܗܘܐ ܒܝܠ ܕܐܢܝ ܬܪܝ ܐܚܘܢܘ̈ܬܐ. So ܒܚܙܝܐ ܝܘܚ ܚܪܬܐ ܡܫܝܚܐ ܒܐܬܝܐ ܝܠܗ ܒܐܡܪܐ ܝܠܗ: ܦܘܫܘܢ ܗܫܝܪ ܡܢ طمع. ܒܬܪ ܐܗܐ ܐܢܫܐ ܦܪܩܐ ܝܠܗ ܡܢ ܟܣ ܡܪܢ، ممكن ܩܐ ܬܠܡܝ̈ܕܗ، ܩܐ ܕܐܢܝ ܐܢܫ̈ܐ ܕܝܗܘܘ ܝܬܝܒ̈ܐ ܬܡܐ، ܡܪܢ ܒܐܡܪܐ ܝܠܗ: ܗܘܝܡܘܢ ܗܫܝܪ ܡܢ طمع، greediness، ܗܘܝܡܘܢ ܗܫܝܪ ܡܢ ܛܡܥܟܪܘܬܐ، ܡܢ ܟܠܗ ܛܡܥܟܪܘܬܐ، ܣܒܒ ܠܐ ܝܗܘܐ ܒܙܘܕܢܝܘܬܐ ܕܡܠ ܝܢ ܙܘܙܐ ܐܢܫܐ ܒܬ ܗܘܝ ܠܗ ܚܝ̈ܐ. ܚܪܬܐ ܒܐܬܝܐ ܝܠܗ ܩܕ ܡܪܢ ܝܗܒܠ ܚܕ ܡܬܠܐ ܩܐ ܕܝܢ. ܒܐܡܪܐ ܝܠܗ، ܐܢ ܓܫܩܝܬܘܢ ܝܠܗ ܡܢܕܪܫ ܒܬ ܐܡܪܢ ܠܘܩܐ 12، ܗܕܝܐ ܒܬ ܐܬܢ ܠܕܐܗܐ ܡܬܠܐ. ܡܪܢ ܒܝܗܒܐ ܝܠܗ ܚܕ ܡܬܠܐ ܡܢ ܓܪܓܐ ܕ16 ܘܗܠ 21. ܒܐܡܪܐ، ܚܕ ܐܢܫܐ ܕܘܠܬܡܢܕ ܥܬܝܪܐ ܡܘܝܐ ܠܗ ܩܬܗ ܐܪܥܐ ܗܨܝܠܐ ܪܒܐ. ܘܚܫܒ ܗܘܐ ܒܓܢܗ، ܬܚܡܢ ܗܘܐ ܒܓܢܗ ܘܐܡܪ، ܡܘܕܝ ܥܒܕܢ؟ ܡܘܕܝ ܥܒܕܢ؟ ܠܝܬ ܠܝ ܕܘܟܐ ܕܓܡܥܢ ܗܨܝܠܝ. ܐܡܝܪܗ، ܐܗܐ ܒܬ ܥܒܕܢ. ܒܬ ܣܬܪܢ ܐܢܒܪܝ، ܘܒܬ ܒܢܢ ܘܒܬ ܓܪܘܣܢ ܠܗܘܢ، ܘܒܬ ܚܡܢ ܬܡܐ ܟܠܗ ܗܨܝܠܝ ܘܡܢܕܝܝ، ܘܒܬ ܐܡܪܢ ܠܓܢܝ، ܓܢܝ، ܐܝܬܠܟܝ ܪܒܐ ܡܢܕܝܢ̈ܐ ܕܡܘܬܒܐ ܝܢܐ ܩܐ ܪܒܐ ܫܢ̈ܐ. ܡܢܝܚ، ܐܟܘܠ، ܘܫܬܝ، ܘܥܒܘܕ ܟܝܦ ܒܘܣܡܐ. ܐܝܢܐ ܐܡܪ ܐܠܗ ܐܠܗܐ، ܝܐ ܟܝܡ ܗܘܢܐ، ܝܐ ܢܙܢ، ܒܐܗܐ ܠܝܠܐ ܓܢܘܟ ܒܬ ܛܠܒܝ ܠܗ ܡܢܘܟ، ܘܐܢܝ ܕܗܘܕܪܘܟ ܩܐ ܡܢܝ ܒܬ ܗܘܝ؟ So ܗܡܙܡܬܝ ܠܕܐܗܐ ܓܪܓܐ ܐܚܪܝܐ ܝܠܗ، ܐܢܝ ܕܗܘܕܪܘܟ ܩܐ ܡܢܝ ܒܬ ܗܘܝ؟ ممكن ܐܢ ܐܬܚ ܓܫܩܚ ܠܕܐܗܐ ܡܬܠܐ ܩܐ ܓܢܢ ܒܬ ܐܡܪܚ، ܝܥܢܝ، ܐܢܐ ܫܠܚ ܒܝܕܥܝܐ ܡܢܝ ܝܠܗ ܘܕܡܪܢ ܝܗܒܠ ܠܗ ܡܬܠܐ ܒܘܬ ܕܝܗ. ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ ܩܕ ܐܗܐ ܐܢܫܐ ܫܘܪܐ ܠܗ ܒܗܘܝܐ ܪܒܐ ܙܘܙ̈ܐ. ܘܗܝܓܗ ܥܬܝܪܘܬܐ، richness ܝܗܘܐ ܩܕ ܐܢܫܐ ܗܘܝ ܗܘܐ ܠܗ ܐܪ̈ܥܬܐ. ܗܘܝ ܗܘܐ ܠܗ ܐܪ̈ܥܬܐ، ܗܘܝ ܗܘܐ ܠܗ ܚܛ̈ܐ، ܗܘܝ ܗܘܐ ܠܗ ܣܗܪ̈ܐ ܘܚܝܘܢ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܗܐ ܐܢܫܐ ܫܘܪܐ ܠܗ ܢܝܚܐ ܢܝܚܐ ܡܢܕܝܗ ܒܙܝܕܐ، in excess ܗܘܐ ܠܗ ܐܚܪܢܐ، ܪܒܐ ܪܒܐ ܫܘܪܐ ܠܗ ܒܙܝܕܐ. So ܬܘܚܡܢ ܠܗ ܩܐ ܓܢܗ، ܣܒܒ ܐܢܐ ܕܘܢܐ ܒܐܬܝܐ ܪܒܐ ܡܢ ܡܢܕܝܢ̈ܐ، ܡܘܕܝ ܥܒܕܢ؟ ܚܙܝܡܘܢ ܐܗܐ ܚܒܪܐ ܕܡܘܕܝ ܥܒܕܢ. ܐܕܝܘܡ ܪܒܐ ܡܢܢ ܒܠܟܐ ܟܐ ܡܦܠܚܚ ܠܗ ܐܗܐ ܚܒܪܐ. ܐܝܡܢ ܕܚܙܐ ܠܝ ܩܕ ܐܢܐ ܐܝܬ ܠܝ ܪܒܐ ܙܘܙ̈ܐ، ܘܒܚܙܝܐ ܝܘܢ ܫܘܪܐ ܠܗ ܙܘܙ̈ܐ ܕܝܝ ܡܝܘܝܐ interests، ܫܘܪܐ ܠܗ ܡܝܘܝܐ ܡܢܕܝܢ̈ܐ، ܫܘܪܐ ܠܗ ܡܝܘܝܐ ܩܢܝܬ̈ܐ ܒܘܫ ܙܘܕܐ، ܒܫܪܢ ܬܚܡܘܢܐ ܩܐ ܓܢܝ ܡܘܕܝ ܥܒܕܢ. ܗܝܟ ܥܕܢܐ ܩܕ ܐܢܐ ܒܘܬ حياة أبدية ܠܐ ܬܚܡܢܢ، ܐܠܐ ܡܘܕܝ ܥܒܕܢ ܩܕ ܒܘܫ ܙܘܕܐ ܗܘܝ ܠܝ. ܐܝܟ ܕܐܡܪܚ، ܙܘܙ̈ܐ ܡܝܐ ܙܘܙ̈ܐ. ܗܡܫܐ ܫܪܚ ܬܚܡܘܢܐ ܡܘܕܝ ܥܒܕܢ، ܡܘܕܝ ܥܒܕܢ، ܕܐܟܝ ܓܪܘܣܢ، ܕܐܟܝ ܡܝܬܝܢ ܙܘܙ̈ܐ ܒܘܫ ܙܘܕܐ. ܐܗܐ ܐܢܫܐ ܐܡܝܪܗ ܐܗܐ ܒܬ ܥܒܕܢ، ܒܬ ܣܬܪܢ ܐܢܒܪܝ، ܝܥܢܝ ܐܢܒܪ ܕܝܗ، barns ܕܝܗ، ܘܒܬ ܡܬܒܢ، ܘܒܬ ܒܢܢ ܘܒܬ ܓܪܘܣܢ ܠܗܘܢ، ܘܒܬ ܚܡܢ ܬܡܐ ܟܠܗ ܗܨܝܠܝ، ܘܒܬ ܐܡܪܢ ܩܐ ܓܢܝ ܐܝܟ ܕܐܡܝܪܝ، ܓܢܝ ܐܝܬܠܟܝ ܥܕܢܐ ܩܐ ܪܒܐ ܫܢ̈ܐ، ܐܟܘܠ ܘܫܬܝ ܘܡܒܣܡ ܘܫܪܟܐ. ܝܥܢܝ ܐܢ ܐܬܚ ܐܕܝܘܡ ܐܢ ܒܩܪܚ ܩܐ ܓܢܢ، ممكن ܐܗܐ ܡܢܕܝ ܕܐܗܐ ܐܢܫܐ ܐܡܪܗ ܝܠܗ، ܒܠܟܐ ܩܐ ܪܒܐ ܐܢܫ̈ܐ ܚܕ puzzle ܡܢܕܝ ܝܠܗ. ܝܥܢܝ ܐܗܐ ܐܢܫܐ ܡܘܕܝ ܚܠܛܐ ܥܒܕܐ ܝܠܗ؟ ܐܢ ܐܬܚ ܒܩܪܚ ܠܗ ܓܢܢ، ܡܘܕܝ ܚܠܛܐ ܥܒܕܐ ܝܠܗ؟ ܐܗܐ ܐܢܫܐ ܕܘܠܗ ܐܝܬ ܠܗ ܐܪܥܐ ܕܝܗ ܡܘܝܐ ܠܗ محصول، ܫܘܪܐ ܠܗ ܓܡܘܥܐ ܩܐ ܓܢܗ، ܒܥܐ ܓܪܘܣ ܠܗܘܢ، ܒܥܐ ܡܙܝܕ ܘܒܥܐ ܙܘܕܐ ܘܙܘܕܐ. ܡܘܕܝ ܚܠܛܐ ܥܒܕܐ ܝܠܗ؟ ܚܠܛܐ ܓܘ ܕܐܗܐ ܒܠܟܐ ܠܝܬܢ، ܐܢ ܝܠܗ ܓܪܘܣܐ ܩܕ ܓܡܥ ܐܢܒܪܐ ܕܝܗ، ܐܠܐ ܚܠܛܐ ܕܝܗ ܝܗܘܐ ܛܡܥܟܪܘܬܐ، ܝܗܘܐ طمع. طمع، greediness. ܣܒܒ ܓܘ طمع ܒܪܢܫܐ ܟܐ ܡܢܫܐ ܠܐܠܗܐ. ܓܘ طمع، ܓܘ ܛܡܥܟܪܘܬܐ، ܐܝܡܢ ܕܒܥܝܢ ܘܒܥܝܢ ܘܒܥܝܢ، ܐܢܐ ܟܐ ܓܫܩܢ ܐܚܟܝ ܒܘܬ ܓܢܝ. ܩܐ ܒܘܬ ܕܐܗܐ ܚܠܛܐ ܕܐܗܐ ܐܢܫܐ ܠܐ ܝܗܘܐ ܩܕ ܓܪܘܣܐ ܝܗܘܐ barns ܕܝܗ، ܐܢܐ ܐܢܒܪܐ ܕܝܗ، ܩܕ ܓܪܘܣ ܗܘܐ ܠܗܘܢ ܡܬܒ ܗܘܐ ܚܛ̈ܐ. ܐܠܐ ܚܠܛܐ ܕܝܗ ܝܕܥܝܬܘܢ ܓܘ ܡܘܕܝ ܝܗܘܐ؟ ܟܠܗ ܝܗܘܐ ܓܘ ܕܐܡܝܪܗ ܒܬ ܓܪܘܣܢ ܐܢܒܪܝ. ܝܥܢܝ ܐܝܟ ܕܐܡܪܚ، ܡܨܚ ܐܡܪܚ ܠܗ، ܝܥܢܝ، my barns ܐܝܟ ܕܐܡܪܚ ܠܗ. ܝܥܢܝ ܟܠ ܡܢܕܝ ܕܝܝ، ܐܢܐ ܒܬ ܓܪܘܣܢ ܐܢܒܪܝ، ܬܡܐ ܒܬ ܓܪܘܣܢ ܠܗܘܢ، ܒܬ ܒܢܢ ܠܗܘܢ، ܒܬ ܥܒܕܢ ܟܠܗ ܘܒܬ ܓܡܥܢ ܬܡܐ ܟܠܗ ܗܨܝܠܝ، ܝܥܢܝ ܡܢܕܝ ܕܝܝ، ܐܚܟܝ ܒܘܬ ܓܢܗ ܝܠܗ ܗܡܙܘܡܐ. ܗܨܝܠܝ ܘܡܢܕܝ، ܡܢܕܝ ܕܝܘܢ ܩܢܝܗ. ܝܥܢܝ ܠܐ ܝܠܗ ܒܐܡܪܐ ܚܕ ܡܢ ܕܐܢܝ ܡܢܕܝܢ̈ܐ ܐܢܐ ܒܬ ܝܗܒܢ ܠܗܘܢ ܩܐ فقراء، ܒܬ ܝܗܒܢ ܠܗܘܢ ܩܐ ܡܣܟܢ̈ܐ، ܐܠܐ ܒܬ ܓܪܘܣܢ ܡܢܕܝ، ܒܬ ܒܢܢ، ܒܬ ܓܪܘܣܢ ܠܗܘܢ ܒܘܫ ܙܘܕܐ، ܒܬ ܓܡܥܢ ܗܨܝܠܝ، ܡܢܕܝ ܕܝܝ، ܡܢܕܝ ܕܝܝ، ܡܢܕܝ ܕܝܝ. ܘܐܕܝܘܡ ܙܐ ܐܢܐ ܘܐܢܬ ܗܪ ܗܘ ܡܢܕܝ ܐܡܪܚ ܠܗ. ܐܗܐ ܡܢܕܝ ܕܝܝ ܝܠܗ. ܐܝܟ ܕܐܡܝܪܝ ܒܫܪܝܬܐ، ܓܘܪܐ ܘܒܟܬܐ، ܓܘܪܐ ܘܒܟܬܐ ܢܦܠܐ ܝܢܐ ܠܚܕܕܐ، ܓܒܪܐ ܒܐܡܪܐ ܝܠܗ ܐܗܐ ܒܝܬܐ ܕܝܝ ܝܠܗ. ܒܟܬܐ ܒܐܡܪܐ ܝܠܗ ܐܗܐ ܒܝܬܐ ܕܝܝ ܝܠܗ، ܐܛܡܒܝܠ ܕܝܝ ܝܠܗ، ܦܠܢ ܡܢܕܝ ܕܝܝ ܝܠܗ. ܕܝܝ ܘܕܝܝ ܘܕܝܝ، ܒܣ ܡܘܕܝ ܝܠܗ ܕܐܠܗܐ؟ ܡܘܕܝ ܝܠܗ ܕܐܠܗܐ؟ طمع، greediness، ܛܡܥܟܪܘܬܐ ܟܐ ܟܠܦܐ ܠܗ ܟܠܦܬ. ܓܘܪܐ ܒܟܬܐ ܟܐ ܦܪܫܝ ܠܗܘܢ ܡܢ ܚܕܕܐ. ܐܚܘܢܘ̈ܬܐ ܡܢ ܚܕܕܐ ܟܐ ܦܪܫܝ ܠܗܘܢ ܡܢ ܚܕܕܐ. ܣܢܝܬܐ ܘܕܫܡܢܝܘܬܐ ܟܐ ܡܠܦܐ ܛܡܥܟܪܘܬܐ، طمع، greediness. ܚܙܝܡܘܢ، ܐܗܐ ܐܢܫܐ ܐܝܡܢ ܒܐܡܪܐ ܝܠܗ ܒܬ ܓܡܥܢ ܗܨܝܠܝ ܘܐܡܒܪܝ ܘܡܢܕܝ ܕܝܝ ܕܝܝ ܐܝܟ ܕܐܡܝܪܝ، ܐܗܐ ܐܢܫܐ ܐܢܐ ܡܕܡܘܝܐ ܝܘܢ ܠܕܗܘ ܦܪܝܫܐ. ܠܕܗܘ ܦܪܝܫܐ ܕܥܒܪܗ ܨܠܘܝܐ ܓܘ ܗܝܟܠܐ. ܗܘ ܐܢܫܐ عشار، ܗܘ ܐܢܫܐ ܕܫܩܠ ܗܘܐ taxes. ܐܗܐ ܐܢܫܐ ܕܝܗܘܐ ܦܪܝܫܐ، ܡܢ ܕܐܢܝ فريسيين، Pharisees، ܐܗܐ ܐܢܫܐ ܟܠܝܐ ܝܗܘܐ ܒܐܡܪܐ ܝܗܘܐ: ܝܐ ܡܪܝܐ، ܐܢܐ ܝܕܥܬ ܓܢܘܟ، ܟܐ ܨܠܢ ܨܠܘܬܐ ܘܟܐ ܨܝܡܢ ܬܪܝ ܬܠܬܐ ܓܗ̈ܐ ܓܘ ܫܒܬܐ، ܘܐܢܐ ܟܐ ܝܗܒܢ ܡܥܣܪ̈ܐ ܕܝܝ، ܘܐܢܐ ܟܐ ܥܒܕܢ. ܐܗܐ ܐܢܫܐ ܐܚܟܝ ܓܢܗ ܗܘܐ ܒܚܩܪܐ. ܐܗܐ ܐܢܫܐ ܐܚܟܝ ܓܢܗ ܗܘܐ ܒܚܩܪܐ. ܚܩܪܐ ܩܐ ܐܠܗܐ ܠܝܬ ܗܘܐ. ܩܐ ܓܢܗ ܐܚܟܝ ܒܚܩܪܐ ܝܗܘܐ. ܐܝܢܐ ܗܘ ܐܢܫܐ ܐܚܪܢܐ، ܕܟܐ ܚܫܒܝ ܗܘܐ ܠܗ ܚܛܝܐ، ܒܐܡܪܐ ܟܠܝܐ ܝܗܘܐ ܒܠܗ ܒܝܠ ܐܠܗܐ، ܡܚܝܐ ܓܘ ܨܕܪܗ ܒܐܡܪܐ ܝܠܗ: ܝܐ ܐܠܗܐ ܡܪܚܡ ܥܠܝ ܐܢܐ ܚܛܝܐ ܝܘܢ. ܪܫܗ ܠܫܡܝܐ ܙܐ ܠܐ ܝܗܘܐ ܡܪܘܡܐ. So ܐܗܐ ܐܢܫܐ ܕܐܕܝܘܡ ܓܘ ܕܐܗܐ ܡܬܠܐ، ܕܐܡܝܪܗ ܒܬ ܓܪܘܣܢ ܐܡܒܪܝ ܘܗܨܝܠܝ ܘܡܢܕܝ ܕܝܝ، ܒܕܡܘܝܐ ܝܘܢ ܐܢܐ ܠܕܗܘ ܐܢܫܐ، ܕܗܘ ܦܪܝܫܐ. ܐܠܐ ܐܚܢܢ ܓܪܓ ܟܠ ܡܢܕܝ ܕܗܘܐ، ܗܘܐ ܩܐ ܚܩܪܐ ܕܡܪܝܐ، ܠܐ ܩܐ ܚܩܪܐ ܕܓܢܢ. ܘܚܪܬܐ ܚܠܛܐ ܕܐܗܐ ܐܢܫܐ ܡܘܕܝ ܝܗܘܐ؟ ܠܐ ܝܗܘܐ ܩܕ ܐܝܟ ܕܐܡܪܚ ܒܢܐ ܠܗ ܓܘܪܘܣ ܠܗ ܣܒܒ ܐܪܥܗ ܒܝܗܒܐ ܝܗܘܐ، ܐܠܐ ܚܠܛܐ ܕܬܪܝ ܩܕ ܐܝܬ ܗܘܐ ܠܗ ܐܗܐ ܐܢܫܐ، ܝܗܘܐ ܕܐܡܝܪܗ ܩܐ ܓܢܗ، ܝܗܒܠ ܠܗ ܚܕ guarantee ܩܐ ܓܢܗ، ܚܕ ضمان ܩܐ ܓܢܗ، ܚܕ ܬܝܬܘܬܐ ܩܐ ܓܢܗ. ܡܘ ܐܡܝܪܗ ܩܐ ܓܢܗ؟ ܡܢ ܒܬܪ ܕܓܪܘܣܢ ܠܗܘܢ ܘܒܬ ܓܡܥܢ ܬܡܐ ܟܠܗ ܡܢܕܝܢ̈ܐ ܕܝܘܢ ܩܢܝܐ، ܗܝܓܗ ܒܬ ܐܡܪܢ ܩܐ ܓܢܝ، ܩܐ ܪܘܚܐ ܕܝܝ، ܩܐ soul ܕܝܝ، ܩܐ spirit ܕܝܝ، ܒܬ ܐܡܪܢ ܐܟܘܠ ܘܫܬܝ ܘܡܒܣܡ ܘܥܒܘܕ ܒܘܣܡܐ، ܣܒܒ ܐܝܬܠܟ ܪܒܐ ܡܢܕܝܢ̈ܐ ܦܝܫܐ ܝܢܐ ܡܘܬܒܐ ܩܐ ܫܢ̈ܐ ܪܒܐ. ܪܒܐ ܡܢܕܝܢ̈ܐ ܐܝܬܠܟ. ܚܠܛܐ ܕܐܗܐ ܐܢܫܐ ܬܪܝܢܐ ܘܕܬܪܝ ܐܘܐ ܝܗܘܐ. ܝܗܒܠ ܠܗ ܚܕ ܬܪܓܡܘܬܐ ܩܐ ܓܢܗ ܩܕ ܐܗܐ ܐܢܫܐ ܝܠܗ مالك ܕنفس ܕܝܗ. ܝܠܗ ܗܘ، ܐܡܪܚ ܚܝܘܬܐ ܕܝܗ ܝܠܗ، ܚܝ̈ܐ ܝܢܐ ܒܐܝܕܗ. ܝܥܢܝ ܗܘ ܝܠܗ ܒܬ ܚܝܐ ܗܠ ܐܒܕ، ܡܨܚ ܐܡܪܚ ܠܗ ܒܕܐܗܐ ܦܨܠܐ. ܘܡܘܢܫܝ ܠܗ ܩܕ ܐܠܗܐ ܡܨܐ ܪܒܐ ܒܗܣܢܝܘܬܐ ܩܕ ܚܝܘܗ ܫܩܠ ܠܗܘܢ. ܐܠܐ ܚܫܒ ܠܗ ܩܕ ܚܝܘܗ ܙܐ ܝܢܐ guarantee ܒܐܝܕܐ ܕܓܢܗ، ܣܒܒ ܐܝܬ ܠܗ ܙܘܙܐ، ܗܘ ܠܐ ܡܐܬ. ܐܝܬܠܢ ܚܕ ܡܠܦܢܐ، ܚܡܣ ܩܪܕܚܐ، ܒܐܡܪܐ ܝܠܗ ܓܘ ܚܕ ܡܢ ܡܡܪ̈ܐ ܕܝܗ ܪܒܐ ܫܦܝܪܐ ܒܘܬ ܒܪܢܫܐ. ܒܐܡܪܐ ܝܠܗ ܒܪܢܫܐ ܟܠ ܡܢܕܝ ܐܝܬ ܠܗ، ܘܗܪ ܒܕܗܝ ܥܕܢܐ ܗܝܟ ܡܢܕܝ ܠܝܬ ܠܗ. ܐܘܦ ܓܢܐ ܕܝܗ، ܪܘܚܐ ܕܝܗ، soul ܕܝܗ، spirit ܕܝܗ، ܠܐ ܦܝܫܐ ܫܒܝܩܬܐ ܒܝܗ. ܟܠ ܡܢܕܝ ܐܝܬ ܠܗ، ܐܝܢܐ ܗܪ ܒܕܗܝ ܥܕܢܐ ܗܝܟ ܡܢܕܝ ܠܝܬ ܠܗ. ܐܘܦ ܓܢܐ، ܪܘܚܐ ܕܝܗ ܒܬ ܦܝܫܐ ܫܩܠܬܐ ܡܢܗ. ܐܘܐ ܝܠܗ ܒܪܢܫܐ. ܐܝܢܐ ܚܙܝܡܘܢ ܓܘ ܕܐܗܐ ܡܬܠܐ، ܩܕ ܐܗܐ ܐܢܫܐ ܒܝܗܒܐ ܝܠܗ guarantee ܩܐ ܓܢܗ، ܐܢܐ ܒܬ ܚܝܢ، ܒܬ ܚܝܢ. ܣܒܒ ܙܢܓܝܢ ܝܠܗ. ܝܥܢܝ ܐܕܝܘܡ ܒܠܟܐ ܐܢܐ ܐܢ ܢܦܠ ܠܝ ܓܘ hospital، ܩܐ ܛܘܦܣܐ، ܠܝܬ ܠܝ ܙܘܙܐ، ܠܝܬ ܠܝ، ܠܐ ܝܘܢ مليونير، ܒܠܟܐ ܓܪܒܝ ܚܕ ܬܪܝ ܕܟܬܘܪ̈ܐ ܬܠܬܐ ܩܕ ܗܝܪܝ ܠܝ، ܚܪܬܐ ܒܬ ܪܦܝ ܐܝܕܐ ܡܢܝ. ܐܝܢܐ ܚܕ ܐܢܫܐ ܕܝܠܗ ܕܘܠܬܡܢܕ، ܚܕ ܐܢܫܐ ܕܝܠܗ ܙܢܓܝܢ، ܒܠܟܐ ܐܢ ܢܦܠ ܠܗ، heart attack ܩܡ ܗܘܝ ܠܗ، ܒܬ ܓܡܥܝ ܟܠܗ ܕܟܬܘܪ̈ܐ ܒܪܝܫܗ، resuscitate ܒܬ ܥܒܕܝ ܠܗ، ܘܡܬܝ ܡܫܝܢܐ ܘܫܪܐ ܠܒܗ ܡܚܝܘܗ ܒܒܪܩܐ ܩܕ ܒܘܫ ܙܘܕܐ ܕܥܪ. ܒܬ ܗܘܝ ܗܝܘܪ̈ܐ ܣܒܒ ܐܘܐ ملياردير ܝܠܗ، ܙܘܙ̈ܐ ܐܝܬܠܗ. ܐܝܢܐ ܓܘ ܕܐܝ ܟܟܚܐ، ܓܘ ܕܐܝ ܟܠܫܬܐ، ܐܢܝ ܠܐ ܝܢܐ ܒܝܕܥܝܐ ܟܡܐ ܓܪܘܒܐ ܝܢܐ ܩܕ ܗܝܪܝ ܩܐ ܕܐܘܐ ܕܘܠܬܡܢܕ. ܡܠܐܟܐ ܡܢ ܫܡܝܐ ܒܨܠܝܐ ܝܠܗ، ܒܦܠܓܐ ܕܓܘ ܡܨܥܝܘܬܐ ܕܐܢ ܕܟܬܘܪ̈ܐ، ܓܢܐ ܕܐܗܐ ܐܢܫܐ ܒܫܩܠܘܗ ܝܠܗ. ܚܪܬܐ ܕܟܬܘܪ̈ܐ ܡܫܡܥܝ ܠܗܘܢ، ܫܡܥܝܬܘܢ ܗܘ ܩܠܐ ܕܓܘ ܡܫܝܢܐ ܒܝܦ، ܫܪܐ ܚܕ line ܗܕܟܐ ܒܬ ܗܘܝܐ، ܠܒܗ ܟܠܝ ܠܗ. ܣܒܒ ܐܠܗܐ ܡܨܐ ܕܫܩܠ ܠܢ ܐܢ ܝܘܚ ܡܣܟܢ̈ܐ ܘܐܢ ܝܘܚ ܥܬܝܪ̈ܐ. ܐܝܢܐ ܠܐ ܝܗܒܚ guarantee ܩܐ ܓܢܢ، ܣܒܒ ܐܢܐ ܐܝܬܠܝ ܙܘܙ̈ܐ ܐܢܐ ܒܬ ܚܝܢ ܪܒܐ. ܘܐܢ ܩܛܠܚ ܠܗ ܓܢܢ ܟܡܐ ܒܬ ܚܝܚ؟ ܝܥܢܝ ܐܘܦ ܐܢ ܝܘܢ ملياردير، ܟܡܐ ܒܬ ܚܝܢ؟ 90 ܫܢ̈ܐ؟ ܐܝܟ ܕܝܠܗ ܡܠܟܬܐ ܐܕܝܘܡ 100 ܫܢ̈ܐ ܒܬ ܚܝܚ ܘܒܬܪ ܗܕܟ؟ ܝܥܢܝ ܠܐ ܡܝܬܚ؟ ܟܐ ܝܢܐ ܡܠܟ̈ܐ؟ ܟܐ ܝܢܐ ܚܟܝܡ̈ܐ ܕܥܠܡܐ؟ ܟܐ ܝܢܐ رؤساء ܕܕܘܢܝܐ؟ ܕܝܢܐ ܚܝܐ ܘܐܟܝܠܐ ܘܫܬܝܐ ܘܡܘܒܣܡܐ ܘܝܗܒܐ guarantee ܩܐ ܓܢܗ ܩܕ ܒܬ ܚܝܝ. ܟܐ ܝܢܐ؟ ܚܫ ܠܗܘܢ ܟܠܗ. So ܚܠܛܐ ܕܐܗܐ ܐܢܫܐ ܐܘܐ ܝܗܘܐ، ܩܕ ܐܡܝܪܗ ܐܟܘܠ ܘܡܒܣܡ، ܝܗܒܠܗ guarantee ܩܐ ܓܢܗ. ܚܪܬܐ ܒܐܬܝܐ ܝܘܚ ܠܕܝܬ ܡܪܢ ܩܡ ܐܡܪ ܩܐ ܕܐܗܐ ܐܢܫܐ. ܒܐܡܪܐ ܝܠܗ ܗܘ ܐܢܫܐ ܡܢ ܒܬܪ ܬܚܡܘܢܐ ܝܗܘܐ ܩܕ ܓܢܝ ܒܬ ܐܟܠܢ ܫܬܢ ܡܒܣܡܢ، ܒܐܡܪܐ ܗܪ ܓܘ ܕܐܗܐ ܠܝܠܐ ܐܠܗܐ ܐܡܝܪܗ ܩܐ ܕܝܗ ܝܐ ܢܙܢ، ܝܐ ܢܙܢ، foolish، ܐܕܝܘܡ ܒܐܗܐ ܠܝܠܐ ܓܢܘܟ ܒܬ ܛܠܒܝ ܠܗ ܡܢܘܟ، ܘܐܢܝ ܕܗܘܕܪܘܟ، ܐܢܝ ܐܡܒܪ̈ܐ ܕܝܘܟ، bonds ܕܝܘܟ ܕܝܢܐ ܡܠܝܐ ܡܢ ܚܛ̈ܐ، ܕܝܢܐ ܡܠܝܐ ܡܢ ܙܘܙ̈ܐ، ܕܝܢܐ ܡܠܝܐ ܡܢ ܩܢܝܬ̈ܐ، ܐܢܝ ܩܐ ܡܢܝ ܒܬ ܗܘܝ؟ ܐܢܝ ܩܐ ܡܢܝ ܒܬ ܗܘܝ؟ ܝܐ ܟܝܡ ܚܝܠ، ܟܝܡ ܚܝܠ، ܢܙܢ، fool ܩܡ ܩܪܝ ܠܗ، غبي ܩܡ ܩܪܝ ܠܗ. ܩܡܘ؟ ܣܒܒ غباء ܕܝܗ ܒܐܬܝܐ ܝܠܗ ܡܢ ܚܘܒܐ ܕܝܗ ܩܐ ܕܘܢܝܐ ܘܩܐ ܙܘܙ̈ܐ ܘܠܐ ܩܐ ܚܘܒܐ ܕܐܠܗܐ. ܚܘܒܐ ܕܝܗ ܝܠܗ ܩܐ material ܕܐܗܐ ܕܘܢܝܐ ܘܠܐ ܩܐ ܚܝ̈ܐ ܐܒܕܝܢܝ̈ܐ ܩܕ ܩܢܝ ܠܗܘܢ ܒܡܪܢ ܝܫܘܥ ܡܫܝܚܐ. ܚܘܒܐ ܕܝܗ ܝܗܘܐ ܙܘܙ̈ܐ ܘܛܡܥ ܓܘ ܕܐܗܐ ܕܘܢܝܐ ܘܠܐ ܡܣܡܬܐ ܕܒܠܐ ܘܪ̈ܚܡܐ ܥܠ ܡܣܟܢ̈ܐ. ܓܢܘܟ ܐܕܝܘܡ ܒܬ ܛܠܒܝ ܠܗ ܡܢܘܟ. ܒܐܗܐ ܠܝܠܐ. ܐܢܬ ܐܕܝܘܡ ܬܚܡܘܢܐ ܝܘܬ ܕܐܟܝ ܒܬ ܓܪܘܣܬ، ܕܐܟܝ ܒܬ ܥܒܕܬ ܦܠܢ ܡܢܕܝ، ܐܢܬ ܒܐܗܐ ܠܝܠܐ ܓܢܘܟ ܒܬ ܛܠܒܝ ܠܗ ܡܢܘܟ. ܕܠܐ ܐܪܩܠܬܐ، ܕܠܐ ܐܪܩܠܬܐ. ܒܐܗܐ ܠܝܠܐ ܓܢܘܟ ܒܬ ܦܝܫܐ ܛܠܝܒܬܐ ܡܢܘܟ. ܘܐܢܝ ܕܗܘܕܪܘܟ ܩܐ ܡܢܝ ܒܬ ܗܘܝ؟ ܟܡܐ ܡܢܢ ܐܝܬܠܢ ܙܘܙ̈ܐ؟ ܟܡܐ ܡܢܢ ܐܝܬܠܢ ܕܘܠܬܐ؟ ܚܕܟܡܐ ܡܢܢ ܡܨܝܬ̈ܐ ܪܒܐ ܡܬܘܚܒܐ ܝܢܐ. ܝܢܐ limited. ܚܕ ܗܕܟܐ ܝܠܗ ܡܨܝܬܝ. ܚܕܟܡܐ ܐܝܬܠܗܘܢ ܒܐܠܦܝ̈ܐ. ܘܚܕܟܡܐ ܐܝܬܠܗܘܢ ܡܠܝܘܢ̈ܐ. ܘܚܕܟܡܐ ܐܝܬܠܗܘܢ ܒܠܝܘܢ̈ܐ. Billions. ܐܝܢܐ ܒܘܩܪܝ ܐܘܐ ܝܠܗ. ܐܢ ܐܢܐ ܐܝܬܠܝ ܚܕܐ ܟܡܝܘܬܐ ܙܥܘܪܬܐ، ܘܐܢܬ ܐܠܗܐ ܡܙܝܕ ܠܗ ܒܠܟܐ ܐܝܬܠܘܟ ܒܘܫ ܡܢܝ، ܘܚܕ ܡܣܟܢܐ فقيرة، ܐܝܡܢ ܕܡܘܬܐ ܐܬܐ، ܐܝܡܢ ܕܓܢܝ، ܪܘܚܐ ܕܝܝ ܦܠܛܐ ܡܢ ܦܓܪܝ، ܘܕܝܘܟ ܘܕܝܟܝ، ܡܢܕܝ ܕܝܘܚ ܗܘܕܪܗ ܠܕܐܗܐ ܕܘܢܝܐ، ܡܢܕܝ ܕܝܘܚ ܩܢܝܗ ܓܘ ܕܐܗܐ ܕܘܢܝܐ، ܩܐ ܡܢܝ ܒܬ ܐܙܠ؟ ܐܢܝ ܕܗܘܕܪܢ ܩܐ ܡܢܝ ܒܬ ܗܘܝ؟ ܕܟܘܪܘܢ ܗܘ ܡܬܠܐ ܡܢܕܪܫ ܕܡܫܝܚܐ ܩܡ ܐܡܪ ܠܗ ܓܘ ܠܘܩܐ، ܗܘ ܐܢܫܐ ܙܢܓܝܢ ܘܗܘ ܐܢܫܐ ܠܥܙܪ ܡܣܟܢܐ ܕܝܗܘܐ ܩܡ ܬܪܥܐ ܕܪܝܐ. ܒܠܝܠܐ ܘܒܝܘܡܐ ܟܐ ܚܙܝ ܗܘܘ ܠܗ ܗܘ ܐܢܫܐ ܕܘܠܬܡܢܕ، ܐܝܬ ܗܘܐ ܠܗ ܙܘܙ̈ܐ، ܒܠܝܠܐ ܘܒܝܘܡܐ ܟܐ ܚܙܝ ܗܘܘ ܠܗ ܩܐ ܕܗܘ ܡܣܟܢܐ ܠܥܙܪ ܚܕ ܩܛܥܐ ܕܠܚܡܐ ܠܐ ܝܗܒܠ ܗܘܐ ܠܗ. ܘܟܠܒ̈ܐ ܙܐ ܐܡܪܐ ܝܬܝ ܗܘܘ ܠܗ ܟܚܝ ܗܘܘ ܒܦܓܪܐ ܕܝܗ، ܗܘ ܐܢܫܐ ܡܣܟܢܐ. ܐܝܢܐ ܐܝܡܢ ܐܬܐ ܠܗ ܡܘܬܐ، ܠܐ ܦܪܫ ܠܗ ܒܝܠ ܥܬܝܪܐ ܘܒܝܠ ܡܣܟܢܐ. ܬܪܘܝ ܩܡ ܫܩܠ ܠܗܘܢ. ܘممكن ܐܝܟ ܕܐܡܝܪܝ ܚܕܟܡܐ ܡܢ ܓܘ ܟܪܘܙܝܬܝ، ممكن ܣܒܒ ܐܗܐ ܐܢܫܐ ܝܗܘܐ ܥܬܝܪܐ، ܚܕ funeral service ܒܬ ܥܒܕܝ ܗܘܘ ܠܗ ܪܒܐ ܓܘܪܬܐ، ܝܥܢܝ جنازة ܕܝܗ ܒܬ ܡܝܬܝ ܗܘܘ ܠܗ ܘܒܬ ܡܬܝ ܗܘܘ ܠܗ ܓܘ ܘܪܕܐ ܘܒܬ ܥܒܕܝ ܗܘܘ ܠܗ ܫܪܟܐ ܕܡܢܕܝܢ̈ܐ. ܐܝܟ ܕܐܕܝܘܡ ܙܐ ممكن ܐܝܡܢ ܕܚܙܚ ܚܕ ܐܢܫܐ ܕܝܠܗ دولتمند، ܟܠܢ ܒܬ ܐܙܠܚ، ܟܠܢ ܒܬ ܐܙܠܚ، ܣܒܒ ܐܗܐ ܐܢܫܐ دولتمند ܝܠܗ، ܐܢܫ̈ܐ ܕܝܢܐ ܦܝܫܐ ܡܢ ܒܬܪܗ ܟܠܗ دولتمند ܝܢܐ، ܒܬ ܐܙܠܚ ܒܬ ܫܪܟܚ ܓܘ ܬܫܡܫܬܐ ܕܝܗ. ܘܐܢ ܚܕ ܐܢܫܐ ܡܣܟܢܐ ܒܡܝܬܐ ܝܠܗ، ܗܝܟ ܥܕܢܐ ܐܢܐ ܬܫܡܫܬܗ ܠܐ ܐܙܠܢ. ܐܝܢܐ ܓܘ ܡܘܬܐ ܗܘܐ ܠܗ ܕܝܢܬܐ ܕܐܢܝ ܬܪܝ. ܗܘ دولتمند ܠܢܘܪܐ ܕܠܐܒܕ، ܘܗܘ ܡܣܟܢܐ ܐܝܟܐ ܗܘܐ ܠܗ؟ ܓܘ أحضان ܕܒܒܢ ܐܒܪܗܡ، بصم ܕܒܒܢ ܐܒܪܗܡ، ܓܘ ܚܦܩܐ ܕܒܒܢ ܐܒܪܗܡ. ܝܥܢܝ ܓܘ ܚܦܩܗ، ܝܥܢܝ ܡܥܢܝܐ ܡܢܗ ܡܢܗ. ܐܗܐ ܐܢܫܐ ܐܝܟ ܕܐܡܝܪܝ، ܐܡܝܪܗܘܢ، ܐܡܝܪܗ ܩܐ ܕܝܗ: ܝܐ ܟܝܡܗܘܢܐ، ܒܐܗܐ ܠܐ ܝܠܗ ܓܢܘܟ ܒܬ ܛܠܒܝ ܠܗ، ܐܢܝ ܕܗܘܕܪܘܟ ܩܐ ܡܢܝ ܒܬ ܗܘܝ؟ ܡܘܚܒ̈ܝ، ܡܘܬܐ ܝܠܗ ܚܕ ܡܢܕܝ imminent، ܝܥܢܝ ܒܟܠ ܥܕܢܐ ܒܬ ܐܬܐ، ܘܠܐ ܝܕܥܚ ܐܝܡܢ ܒܬ ܐܬܐ. ܐܝܢܐ ܐܢܐ ܗܡܫܐ ܒܩܪܢ ܐܘܐ ܒܘܩܪܐ. ܒܟܠ ܡܢܕܝ ܐܢܐ ܘܐܚܬܘܢ ܟܐ ܬܚܡܢܚ، ܕܐܟܝ ܩܪܚ، ܕܐܟܝ ܓܪܘܣܚ، ܡܘܕܝ ܒܝܬܐ ܙܒܢܚ، ܡܘܕܝ ܐܬܡܒܝܠ ܫܩܠܚ، ܡܘܕܝ TV ܥܒܕܚ ܙܒܢܚ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܗܝܟ ܥܕܢܐ، ܗܝܟ ܥܕܢܐ ܒܡܘܬܢ ܠܐ ܬܚܡܢܚ. ܐܢܐ challenge ܒܬ ܥܒܕܢ، تحدي ܒܬ ܥܒܕܢ ܩܐ ܓܢܝ ܘܩܐ ܕܝܘܟܘܢ ܕܝܬܘܢ ܒܫܡܥܐ. ܡܢܝ ܡܢܘܟܘܢ ܚܕ ܝܘܡܐ ܬܘܚܡܢܐ ܝܠܗ ܒܘܬ ܡܘܬܐ ܕܝܗ؟ ܬܚܡܢ ܒܘܬ ܡܘܬܐ ܕܝܗ. ܘܝܕܥܝܬܘܢ ܐܢ ܐܢܐ ܬܚܡܢܢ ܒܘܬ ܡܘܬܐ ܒܬ ܗܘܢ ܨܦܝܝ ܐܢܫܐ ܗܝ ܥܕܢܐ. ܣܒܒ ܝܕܥܢ ܟܠ ܡܢܕܝ ܕܐܝܬ ܠܝ، ܐܢ ܝܘܢ ܡܣܟܢܐ ܘܐܢ ܝܘܢ ܚܕ ܐܢܫܐ ملياردير، ܝܕܥܢ ܓܘ ܦܪܩܬܐ ܐܢܐ ܗܝܟ ܡܢܕܝ ܠܐ ܝܠܗ ܒܠܐ ܡܢܝ. ܐܗܐ ܡܬܠܐ ܐܘܐ ܝܠܗ ܐܕܝܘܡ. ܡܘ ܠܘܒܠ ܠܗ ܐܗܐ ܐܢܫܐ ܡܢܗ؟ ܐܢܐ ܪܒܐ ܓܗ̈ܐ ܓܘ ܬܫܡܫܝܬ̈ܐ ܕܝܗܘܢ، ܓܘ ܪܒܐ ܡܢ ܬܫܡܫܝܬ̈ܐ، ܣܒܒ ܡܚܒܢ ܫܪܟܢ ܓܘ ܬܫܡܫܬܐ ܒܘܫ ܙܘܕܐ ܡܢ ܚܠܘܠܢ̈ܐ ܘܒܘܪ̈ܟܐ. ܪܒܐ ܓܗ̈ܐ ܐܝܡܢ ܕܦܪܩܢ ܡܢ ܬܫܡܫܬܝ ܐܡܪܢ ܩܐ ܐܢܫ̈ܐ، ܐܕܝܘܡ ܐܢ ܓܫܩܚ ܒܕܐܗܐ ܥܢܝܕܐ ܕܝܢ، ܐܢ ܝܠܗ ܓܘܢܩܐ، ܐܢ ܝܠܗ ܡܢܝ ܕܝܠܗ، ܒܩܪܚ ܠܗ، ܡܘ ܠܒܘܠܐ ܝܘܬ ܡܢܘܟ؟ ܓܘ ܟܡܐ ܬܫܡܫܝܬ̈ܐ ܗܘܝܐ ܝܬܘܢ، funeral services ܕܝܬܘܢ ܗܘܝܐ، ܫܘܪܟܐ ܝܬܘܢ، ܡܢ ܓܘܢܩ̈ܐ، ܡܢ ܝܠ̈ܐ ܙܥܘܪ̈ܐ، ܡܢ ܐܢܫ̈ܐ ܓܘܪ̈ܐ، ܡܢ ܡܣܟܢ̈ܐ ܘܡܢ ܐܢܫ̈ܐ ܕܘܠܬܡܢܕ̈ܐ، ܐܢܫ̈ܐ ܕܝܢܐ ܗܘܝܐ ܙܢܓܝܢ. ܗܝܟ ܒܘܩܪܘܬܘܢ ܩܐ ܕܗܘ ܐܢܫܐ، ܐܡܪܝܬܘܢ، ܡܘ ܠܘܒܠ ܠܘܟ ܡܢܘܟ؟ ܡܘ ܒܠܒܠܬ ܡܢܘܟ؟ ܐܚܟܝ ܚܕ ܡܢܕܝ. ܐܢܐ ܘܐܢܬ ܒܬ ܠܒܠܬ ܡܢܟ ܚܕ ܡܢܕܝ ܐܚܟܝ. ܡܘܕܝ ܦܠܝܚܐ ܝܘܚ ܠܦܬܐ ܕܐܗܐ ܕܘܢܝܐ؟ ܗܘ ܡܢܕܝ ܕܙܪܝܥܐ ܝܘܚ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܗܘ ܒܬ ܚܨܕܚ ܠܗ. ܡܘܕܝ ܝܘܚ ܥܒܝܕܐ؟ ܥܒܝܕܚ ܛܒܬ̈ܐ، ܥܒܝܕܚ ܦܘܠܚܢ̈ܐ ܛܒ̈ܐ، ܝܢ ܟܠ ܕܚܝܢ ܗܘܝܐ ܝܘܚ ܚܕܟܡܐ ܐܢܫ̈ܐ ܚܪܒܐ؟ ܗܝܟ ܡܢܕܝ ܠܐ ܝܠܗ ܒܠܚ ܡܢܢ. ܗܕܝܐ ܒܬ ܐܬܐ ܒܬ ܒܩܪ ܚܕ ܐܢܫܐ، ܒܬ ܐܡܪ، ܒܣ يا رب، ܐܠܗܐ، ܫܘܒܚܐ ܠܫܡܗ، ܝܠܗ ܕܪܩܘܒܠ ܕܐܢܫ̈ܐ ܕܝܢܐ ܥܬܝܪ̈ܐ؟ ܠܐ، ܐܠܗܐ ܠܐ ܝܠܗ ܕܪܩܘܒܠ ܕܝܘܟ ܕܐܢܬ ܗܘܬ ܥܬܝܪܐ، ܗܘܬ ܙܢܓܝܢ، ܗܘܬ ܚܕ ܐܢܫܐ غني. ܐܠܐ ܐܠܗܐ، ܫܘܒܚܐ ܠܫܡܗ، ܐܚܟܝ ܒܥܐ ܠܢ ܩܕ ܐܚܢܢ ܐܘܦܢ ܗܘܝ ܠܢ ܕܘܠܬܐ، ܠܐ ܣܓܕܚ ܠܗ ܕܘܠܬܐ. ܠܐ ܣܓܕܚ ܠܙܘܙܐ. ܝܥܢܝ ܩܐ ܛܘܦܣܐ ܐܢ ܓܫܩܚ ܓܘ ܦܘܠܘܣ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ ܐܓܪܬܐ ܕܝܗ ܩܕܡܝܬܐ ܩܐ ܛܝܡܬܐܘܣ، ܩܦܠܐܘܢ ܕ6 ܘܓܪܓܐ ܕ10، ܒܐܡܪܐ ܝܠܗ: ܣܒܒ ܥܩܪܐ ܕܟܠܗ ܒܝܫܬ̈ܐ ܝܠܗ ܡܚܒܬܐ ܕܙܘܙ̈ܐ. ܐܝ ܕܐܢܫ̈ܐ ܫܘܒܬ ܠܗܘܢ ܐܠܗ، ܡܢ ܗܝܡܢܘܬܐ ܚܠܛ ܠܗܘܢ، ܘܓܢܝܗܝ ܡܘܥܒܪ ܠܗܘܢ ܪܒܐ ܚܫ̈ܐ. ܚܙܝܡܘܢ ܐܡܝܪܗ ܡܚܒܬܐ ܕܙܘܙ̈ܐ، ܠܐ ܙܘܙ̈ܐ. ܙܘܙ̈ܐ ܐܚܢܢ ܒܬ ܗܘܝ ܠܢ. ܐܝܟ ܕܒܐܡܪܐ ܝܠܗ، ܙܘܙ̈ܐ ܒܬ ܗܘܝ ܠܢ، ܐܝܢܐ ܡܚܒܬܐ ܕܙܘܙ̈ܐ، طمع، ܘܣܓܕܬܐ ܕܙܘܙ̈ܐ، ܓܫܩܬܐ ܕܒܙܘܙ̈ܐ، ܠܥܠ ܡܢ ܓܫܩܬܐ ܕܡܢ ܐܠܗܐ، ܐܝ ܟܐ ܩܛܠܐ ܠܗ ܒܪܢܫܐ. ܐܠܗܐ ܠܐ ܝܠܗ ܕܪܩܘܒܠ. ܝܥܢܝ، ܚܙܝܡܘܢ ܐܢ ܓܫܩܚ ܠܒܒܘ̈ܬܢ، ܪܒܐ ܡܢ ܕܝܢܐ ܗܘܝܐ ܓܘ ܬܫܥܝܬܐ ܕܐܘܪܝܬܐ. ܒܒܢ ܐܒܪܗܡ ܡܪܝܐ ܩܡ ܥܒܕ ܠܗ غني. ܝܗܘܐ ܚܕ ܐܢܫܐ ܪܒܐ ܕܘܠܬܡܢܕ، ܐܝܢܐ ܝܗܘܐ ܚܕ ܐܢܫܐ ܗܝܪܢܐ. ܓܫܩܘܢ ܠܝܘܣܦ. ܝܘܣܦ ܝܗܘܐ ܚܕ ܐܢܫܐ ܐܚܘܢܘ̈ܬܗ ܩܡ ܕܪܝ ܠܗ ܓܘ ܒܝܪܐ، ܐܝܢܐ ܐܠܗܐ ܩܡ ܦܠܛ ܠܗ، ܩܡ ܥܒܕ ܠܗ ܗܘ ܕܬܪܝ ܡܢ ܒܬܪ ܦܪܥܘܢ. ܪܒܐ ܕܘܠܬܡܢܕ ܝܗܘܐ، ܐܝܢܐ ܪܒܐ ܗܝܪܢܐ ܝܗܘܐ، ܘܩܘܪܒܐ ܕܐܠܗܐ، ܘܙܕܝܢܐ ܕܐܠܗܐ. ܕܘܝܕ ܡܠܟܐ، ܟܠ ܡܢܕܝ ܝܗܘܐ ܬܚܘܬ ܐܝܕܗ، ܐܝܢܐ ܝܗܘܐ ܙܕܝܢܐ ܕܐܠܗܐ. ܫܠܝܡܘܢ ܡܠܟܐ، ܗܪ ܗܘ ܡܢܕܝ. ܫܠܝܡܘܢ ܡܠܟܐ ܐܡܝܪܗ: ܐܢܐ ܠܝܬ ܚܕ ܡܢܕܝ ܕܠܒܝ ܩܡ ܛܠܒ ܠܗ ܠܐ ܩܡ ܥܒܕܢ ܠܗ، ܐܝܢܐ ܚܪܬܐ ܝܕܥ ܠܝ ܟܠ ܡܢܕܝ ܕܝܠܗ ܬܚܘܬ ܫܡܫܐ ܝܠܗ باطل. باطل ܝܠܗ. So ܐܢܐ ܘܐܢܬܝ ܒܚܝܐ ܝܘܚ ܬܚܘܬ ܡܢܕܝܢ̈ܐ ܕܝܢܐ ܬܚܘܬ ܫܡܫܐ، ܝܢ ܓܫܩܚ ܠܚܕ ܡܢܕܝ ܕܝܠܗ ܠܥܠ ܡܢ ܫܡܫܐ، ܐܝ ܕܝܢܐ ܚܝ̈ܐ ܐܒܕܝܢܝ̈ܐ. So ܐܠܗܐ ܡܨܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ 2 ܩܘܪ̈ܢܬܝܐ ܩܦܠܐܘܢ ܕ9، ܒܐܡܪܐ ܝܠܗ، ܝܥܢܝ ܐܠܗܐ ܡܨܐ ܥܒܕ ܒܪܢܫܐ ܗܝܪ ܠܗ ܝܗܒܠ ܠܗ ܙܘܙ̈ܐ. ܣܒܒ ܒܐܡܪܐ ܝܠܗ ܓܘ ܓܪܓܐ 8، ܣܒܒ ܟܐ ܡܨܐ ܐܠܗܐ ܠܡܙܝܘܕܐ ܒܝܘܟܘܢ ܟܠ ܫܦܩܬ، ܒܟܠ ܙܒܢܐ، ܒܟܠ ܡܢܕܝ، ܟܕ ܟܠ ܡܢܕܝ ܡܠܝ ܠܘܟܘܢ ܘܙܝܕܝܬܘܢ ܒܟܠ ܦܘܠܚܢܐ ܛܒܐ، ܐܝܟ ܕܝܠܗ ܟܬܝܒܐ، ܒܘܪܒܙ ܠܗ ܘܝܗܒܠ ܠܗ ܩܐ ܡܣܟܢ̈ܐ ܘܙܕܝܩܘܬܗ ܟܐ ܦܝܫܐ ܗܠ ܐܒܕ. ܚܪܬܐ ܓܘ ܓܪܓܐ ܕ11 ܒܐܡܪܐ ܝܠܗ، ܟܕ ܗܘܝܬܘܢ ܥܬܝܪ̈ܐ ܕܘܠܬܡܢܕ̈ܐ ܒܟܠ ܡܢܕܝ، ܒܟܠ ܥܒܕܬܐ ܕܐܪܘܢܐ، ܐܝ ܕܬܡܡܐ ܒܐܝܕܢ ܫܟܪܬܐ ܠܐܠܗܐ. ܗܘܝܡܘܢ ܥܬܝܪ̈ܐ، ܐܠܗܐ ܒܬ ܥܒܕ ܠܢ ܥܬܝܪ̈ܐ ܚܕܟܡܐ ܓܗ̈ܐ، ܐܝܢܐ ܗܘܚ ܫܪ̈ܝܟܢܐ ܒܐܪܘܢܐ، ܒܗܝܪ̈ܝܬܐ. ܐܠܗܐ ܠܐ ܝܠܗ ܕܪܩܘܒܠ ܕܝܢ ܡܘܚܒ̈ܝ. ܐܠܗܐ ܠܐ ܝܠܗ ܕܪܩܘܒܠ ܕܝܢ ܩܕ ܐܚܢܢ ܗܘܝ ܠܢ ܕܘܠܬܐ ܘܗܘܝ ܠܢ ܙܘܙ̈ܐ. ܗܝܟ ܥܕܢܐ ܡܪܝܐ ܠܐ ܝܠܗ ܕܪܩܘܒܠ ܕܝܢ. ܐܝܢܐ ܡܪܝܐ ܒܥܝ ܠܢ ܕܗܘܚ ܗܫܝܪ ܡܢ طمع، ܡܢ greediness، ܡܢ ܛܡܥܟܪܘܬܐ، ܩܕ ܠܐ ܣܓܕܚ ܠܙܘܙ̈ܐ. ܐܝܟ ܒܐܡܪܐ ܝܠܗ ܐܘܦ ܡܪܢ ܓܘ ܡܬܝ 6 ܘܓܪܓܐ ܕ24، ܒܐܡܪܐ ܐܢܫܐ ܠܐ ܡܨܐ ܠܗ ܦܠܚܐ ܠܬܪܝ ܡܪ̈ܘܬܐ. ܣܒܒ ܝܢ ܠܚܕ ܒܬ ܣܢܐ ܘܩܐ ܕܗܘ ܐܚܪܢܐ ܒܬ ܡܚܒ، ܝܢ ܠܚܕ ܒܬ ܥܒܕ ܐܝܩܪܐ ܘܩܐ ܕܗܘ ܐܚܪܢܐ ܒܬ ܡܣܠܐ. ܠܐ ܡܨܝܬܘܢ ܠܦܠܚܐ ܠܐܠܗܐ ܘܠܡܡܘܢܐ، ܝܥܢܝ ܠܐܠܗܐ ܘܠܙܘܙ̈ܐ. ܩܐ ܒܘܬ ܕܐܗܐ ܗܘܚ ܗܫܝܪ، ܝܥܢܝ ܐܘܦܢ ܗܘܝ ܠܢ ܕܘܠܬܐ ܗܘܚ ܗܫܝܪ، ܩܕ ܠܐ ܬܚܡܢܚ ܐܚܢܢ ܩܕ ܚܝܢ ܘܩܢܝܬܢ ܘܙܘܙ̈ܐ ܡܨܐ ܝܗܒܠ سعادة ܩܐ ܕܝܢ، ܡܨܐ ܝܗܒܠ ܠܢ happiness، ܡܨܐ ܥܒܕ ܠܢ ܚܕܝܐ ܓܘ ܚܝܢ. ܠܐ ܡܘܚܒ̈ܝ، ܐܝܬܢ ܪܒܐ ܪܒܐ ܡܢ ܐܢܫ̈ܐ ܕܝܢܐ ܥܬܝܪ̈ܐ، ܕܝܢܐ ܕܘܠܬܡܢܕ̈ܐ، ܐܝܢܐ ܗܝܟ ܥܕܢܐ ܓܘ ܚܝܝܗܝ ܠܐ ܝܢܐ ܚܕܝܐ. ܐܝܬܠܗܘܢ problems ܓܘ families ܕܝܗܝ. ܐܝܬܢ ܪܒܐ ܐܢܫ̈ܐ ܡܣܟܢ̈ܐ ܝܢܐ، ܒܚܙܝܬ ܠܗ ܐܘܐ ܐܢܫܐ ܒܐܡܪܬ ܟܠܗ ܕܘܢܝܐ ܕܝܗ ܝܠܗ. ܐܚܢܢ ܗܘܚ ܓܘ ܕܐܗܐ ܕܘܢܝܐ ܐܢ ܚܙܚ ܚܕ ܐܢܫܐ ܕܝܠܗ ܥܬܝܪܐ، ܐܢ ܝܠܗ ܪܒܐ ܕܘܠܬܡܢܕ، ܐܚܢܢ ܓܫܩܚ ܒܕܗܘ، ܠܐ ܩܕ ܗܘܚ ܐܝܟ ܕܝܗ، ܐܠܐ ܐܚܢܢ ܗܘܚ ܥܬܝܪ̈ܐ ܒܐܠܗܢ، ܒܡܪܢ ܝܫܘܥ ܡܫܝܚܐ، ܕܝܗܘܐ ܥܬܝܪܐ، ܕܝܗܘܐ ܕܘܠܬܡܢܕ، ܕܝܗܘܐ rich، ܐܝܢܐ ܗܘܐ ܠܗ ܡܣܟܢܐ، ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܘܬ ܚܛܪ ܕܝܢ ܩܕ ܐܚܢܢ ܒܡܣܟܢܘܬܐ ܕܝܗ ܗܘܚ أغنياء ܘܩܢܚ ܚܝ̈ܐ ܐܒܕܝܢܝ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. So ܐܚܢܢ ܠܐ ܡܨܚ ܠܦܠܚܐ ܠܬܪܝ ܡܪ̈ܘܬܐ، ܝܢ ܩܐ ܐܠܗܐ ܒܬ ܡܚܒܚ، ܝܢ ܩܐ ܙܘܙ̈ܐ، ܝܢ ܩܐ ܕܘܢܝܐ. ܐܝܢܐ ܐܠܗܐ ܠܐ ܝܠܗ ܕܪܩܘܒܠ ܕܝܢ ܩܕ ܗܘܝ ܠܢ ܘܡܙܝܕܚ، ܐܝܢܐ ܗܘܚ ܗܫܝܪ، ܗܘܚ ܗܫܝܪ ܕܠܐ ܓܪܒ ܠܢ ܣܛܢܐ، ܕܠܐ ܚܫܒܚ ܩܐ ܓܢܢ ܩܕ ܐܚܢܢ ܐܝܬܠܢ ܙܘܙ̈ܐ ܒܬ ܚܝܚ، ܒܬ ܗܘܝ ܠܢ ܒܬ̈ܐ، ܕܟܬܘܪ̈ܐ ܨܦܝܝ ܒܬ ܐܙܠܚ. ܐܕܝܘܡ ܗܕܟܐ ܒܬ ܐܡܪܝ، ܐܢ ܚܕ ܐܢܫܐ ܐܝܬܠܗ ܕܘܠܬܐ ܪܒܐ، ܒܬ ܐܡܪ ܡܫܟܚ ܠܝ ܐܢ specialists ܕܝܢܐ ܒܘܫ ܨܦܝܝ، ܩܕ ܐܝܡܢ ܕܥܒܕܢ ܐܢܐ ܣܪܝܬܐ، ܐܝܡܢ ܕܥܒܕܢ ܐܢܐ، ܥܒܕܢ عملية، ܠܐ ܠܒܠܝ ܠܝ ܓܘ ܚܕ ܒܝܬ ܟܪ̈ܝܗܐ، ܚܕ hospital، ܚܕ ܕܟܬܘܪ ܥܝܕܝܐ، ܠܐ، ܒܥܝܢ top ܕܟܬܘܪ ܩܕ ܡܝܬ ܠܗ ܩܕ ܥܒܕ عملية ܩܐ ܕܝܝ. ܟܐ ܚܫܒܚ ܒܙܘܙ̈ܢ ܒܬ ܩܢܚ ܠܗܘܢ ܚܝܢ ܐܝܟ ܕܐܗܐ ܐܢܫܐ. ܐܝܢܐ ܠܐ ܝܘܚ ܒܝܕܥܝܐ ܩܕ ܐܠܗܐ ܒܬ ܐܡܪ ܒܕܐܗܐ ܠܝܠܐ ܓܢܘܟ ܒܬ ܦܝܫܐ ܫܩܝܠܬܐ ܡܢܘܟ. ܐܝܟܐ ܒܬ ܦܝܫܝ ܙܘܙ̈ܝ ܘܙܘܙܘܟ ܘܙܘܙ̈ܐ ܕܝܟܝ؟ ܕܘܠܬܐ ܕܝܘܚ ܩܢܝܘܗ. ܒܬ ܚܣܪܚ ܟܠ ܡܢܕܝ ܡܘܚܒ̈ܝ، ܒܬ ܬܠܩܚ ܟܠ ܡܢܕܝ. ܘܠܐ ܐܚܟܝ ܓܘ ܕܐܗܐ ܕܘܢܝܐ، ܐܠܐ ܐܘܦ ܥܠܡܐ ܐܚܪܢܐ. ܡܘ ܩܢܝ ܠܗ ܗܘ ܐܢܫܐ ܥܬܝܪܐ ܐܝܟ ܕܐܡܝܪܝ ܓܘ ܡܬܠܐ ܕܡܪܢ ܩܡ ܝܗܒܠ ܠܗ، ܗܘ ܐܢܫܐ غني ܩܕ ܐܘܦ ܩܐ ܕܗܘ ܐܢܫܐ ܡܣܟܢܐ ܚܕ ܣܢܬܐ ܠܐ ܝܗܒܠ ܠܗ، ܐܘܦ ܠܚܡܐ ܠܐ ܝܗܒܠ ܠܗ. ܩܢܝ ܠܗ ܩܐ ܓܢܗ ܡܘܕܝ؟ ܢܘܪܐ ܐܒܕܝܢܝܐ ܠܐܒܕ ܐܒܕܝܢ. ܩܐ ܒܘܬ ܕܐܗܐ ܕܟܘܪܘܢ، ܕܟܘܪܘܢ ܗܘ ܐܢܫܐ ܡܢܕܪܫ ܐܬܐ ܠܗ ܗܘ ܓܘܢܩܐ ܓܘ ܡܪܩܘܣ ܕܝܠܗ ܟܬܝܒܬܐ، ܓܘܢܩܐ ܐܬܐ ܠܗ ܒܘܩܪܗ ܡܢ ܡܪܢ، ܐܡܝܪܗ ܡܘܕܝ ܥܒܕܢ ܩܕ ܩܢܢ ܚܝ̈ܐ ܐܒܕܝܢܝ̈ܐ؟ ܐܗܐ ܐܢܫܐ ܝܗܘܐ ܪܒܐ ܙܢܓܝܢ. ܪܒܐ ܙܢܓܝܢ ܝܗܘܐ ܐܗܐ ܓܘܢܩܐ. ܐܝܟ ܕܐܕܝܘܡ ܒܚܙܝܐ ܝܘܚ ܕܐܝܬܢ ܓܘܢܩ̈ܐ ܕܗܘܐ ܠܗܘܢ، ܗܪ ܐܘܐ ܡܪܟ ܕܬܘܪܨ ܠܗ Facebook، ܐܡܪܐ ܓܘ 23 ܫܢ̈ܐ، 23 ܫܢ̈ܐ ܐܢܐ ܝܢ ܗܘܐ ملياردير، ܘBill Gates ܘܐܚܪ̈ܢܐ ܘܐܚܪ̈ܢܐ. ܐܝܢܐ ܒܩܪܘܢ ܓܢܘܟܘܢ، يا رب ܐܢ ܝܢܐ ملياردير، ܐܢ ܝܠܗ Bill Gates ܘܐܚܪ̈ܢܐ ܘܐܘܐ، يا رب ܐܢܐ ܙܘܙ̈ܐ ܕܝܗ ܒܬ ܦܝܫܝ ܡܢܗ؟ ܐܝܡܢ ܕܡܐܬ ܒܬ ܠܒܠ ܠܗܘܢ ܡܢܗ؟ ܗܝܟ ܥܕܢܐ ܡܘܚܒ̈ܝ. ܡܘ ܠܘܒܠ ܠܗ ܕܘܝܕ، ܡܘ ܠܘܒܠ ܠܗ ܫܠܝܡܘܢ، ܡܘ ܠܘܒܠ ܠܗ ܐܝܘܒ ܟܐܢܐ، ܡܘ ܠܘܒܠ ܠܗ ܐܒܪܗܡ ܡܢܗ؟ ܗܝܟ ܡܢܕܝ. ܒܬ ܦܠܛܚ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܕܐܟܝ ܕܐܬܐ ܠܢ ܠܕܐܗܐ ܥܠܡܐ ܚܕ ܡܢܕܝ ܡܢܗ ܠܐ ܡܘܝܐ ܠܢ، ܗܕܟܐ ܐܝܡܢ ܕܦܠܛܚ ܡܢܗ ܙܐ، ܐܚܢܢ ܣܦܝܩܐ ܒܬ ܦܠܛܚ ܡܢܗ. ܩܐ ܒܘܬ ܕܐܗܐ ܐܢܫܐ، ܐܗܐ ܓܘܢܩܐ ܝܗܘܐ ܚܕ ܓܘܢܩܐ غني ܝܗܘܐ، ܐܬܐ ܠܗ ܟܣ ܡܪܢ، ܐܡܝܪܗ ܚܙܝܡܘܢ ܟܠ ܡܢܕܝ ܐܝܬ ܗܘܐ ܠܗ. ܐܝܢܐ ܠܐ ܝܗܘܐ ܒܝܕܥܝܐ ܕܐܟܝ ܡܨܐ ܡܛܐ ܠܚܝ̈ܐ ܐܒܕܝܢܝ̈ܐ. ܐܡܝܪܗ ܩܐ ܡܪܢ ܡܘܕܝ ܥܒܕܢ ܩܕ ܐܢܐ ܗܘܝ ܠܝ ܚܝ̈ܐ ܐܒܕܝܢܝ̈ܐ؟ ܡܪܢ ܐܡܝܪܗ ܦܘܩܕܢ̈ܐ ܟܐ ܝܕܥܬ ܠܗܘܢ؟ ܐܡܝܪܗ ܗܐ، ܐܢܐ ܡܢ ܙܥܘܪܘܬܝ ܐܢܐ ܢܛܝܪܐ ܝܘܢ. ܐܝܢܐ ܡܪܢ ܣܒܒ ܕܝܠܗ ܐܠܗܐ، ܐܡܝܪܗ ܩܐ ܕܝܗ ܚܘܫ ܙܒܢ ܡܢ ܕܝܘܟ ܘܗܒܠ ܩܐ ܡܣܟܢ̈ܐ ܘܬܐ ܒܬܪܝ. ܐܝܡܢ ܕܐܗܐ ܐܢܫܐ ܙܢܓܝܢ ܩܡ ܫܡܥ ܠܗ ܐܗܐ ܗܡܙܡܬܐ، ܒܐܡܪܐ ܡܘܟܦ ܠܗ ܪܫܗ ܦܫܝܡܐ ܘܚܫ ܠܗ. ܩܡܘ؟ ܐܡܪܐ ܣܒܒ ܪܒܐ ܕܘܠܬܐ ܐܝܬ ܗܘܐ ܠܗ. يا رب، ܐܢ ܒܩܪܚ ܓܢܢ ܐܝܡܢ ܕܡܫܝܚܐ ܐܬܐ ܐܡܪ ܩܐ ܕܝܝ ܘܩܐ ܕܝܘܟ، ܗܒܠ ܡܢ ܕܝܘܟ ܩܐ ܡܣܟܢ̈ܐ، ܒܬ ܥܒܕܚ ܠܗ ܗܘ ܫܘܠܐ؟ ܚܕ ܡܬܠܐ ܝܐܡܪܝ ܒܐܡܪܐ، ܐܢܫܐ ܓܪܓ ܗܘܐ ܗܝܪܢܐ، ܗܝܪ ܩܐ ܡܣܟܢ̈ܐ، ܐܝܟ ܕܡܫܝܚܐ ܡܝܬܘܝܐ ܝܠܗ ܡܬܠܐ ܩܕ ܡܫܝܚܐ ܐܡܝܪܗ ܐܢ ܐܝܬܠܘܟ ܬܪܝ ܣܘܕܪ̈ܬܐ ܗܒܠ ܩܐ ܚܒܪܘܟ، ܗܒܠ ܚܕ ܡܢܝܗܝ ܩܐ ܚܒܪܘܟ. ܒܐܡܪܐ ܕܥܪܗ ܠܒܝܬܐ، ܛܘܝܐ ܝܠܗ ܒܬܪ ܚܕ ܡܢ ܣܘܕܪ̈ܬܗ، ܐܡܝܪܗ ܩܐ ܒܟܬܗ ܟܐ ܝܠܗ ܣܘܕܪܐ ܕܝܝ ܒܟܬܐ؟ ܐܡܝܪܗ ܗܡܢ ܐܢܐ ܐܚܪܢܐ ܒܫܡܥܐ ܝܘܢ ܗܘܐ ܠܗܡܙܡܢܘܟ، ܗܡܙܡܢ ܕܡܪܢ ܐܡܝܪܗ ܐܢ ܐܝܬܠܘܟ ܬܪܝ ܣܘܕܪ̈ܬܐ، ܗܒܠ ܚܕ ܩܐ ܚܒܪܘܟ. ܒܐܡܪܐ ܐܬܐ ܠܗ ܚܕ ܐܢܫܐ ܡܣܟܢܐ ܩܡ ܝܗܒܢܗ، ܚܕ ܡܢ ܣܘܕܪ̈ܬܐ ܕܝܘܟ ܩܡ ܝܗܒܢܗ ܩܐ ܕܗܘ ܡܣܟܢܐ. ܐܡܝܪܗ ܒܟܬܐ، ܐܢܐ ܗܡܙܡܢ̈ܐ ܠܐ ܝܢܐ ܩܐ ܕܝܝ، ܐܠܐ ܩܐ ܕܐܢܝ ܕܝܢܐ ܒܫܡܥܐ ܐܚܟܝ. So ܒܠܟܐ ܐܢܐ ܡܟܪܙܢ ܚܕ ܡܢܕܝ، ܒܠܟܐ ܡܟܪܙܢ ܚܕ ܡܢܕܝ، ܐܝܢܐ يا رب ܝܘܢ ܗܝܪܢܐ ܝܢ ܠܐ ܝܘܢ ܗܝܪܢܐ؟ So ܐܗܐ ܐܢܫܐ ܐܝܡܢ ܫܡܥ ܠܗ ܗܡܙܡܬܐ، ܦܠܝܛ ܠܗ ܚܫ ܠܗ ܦܫܝܡܐ، ܣܒܒ ܙܢܓܝܢ ܝܗܘܐ. ܩܐ ܒܘܬ ܕܐܗܐ ܡܫܝܚܐ ܐܡܝܪܗ ܪܒܐ ܙܚܡܬ ܝܠܗ ܩܐ ܚܕ ܐܢܫܐ ܥܬܝܪܐ ܩܕ ܥܒܪ ܠܡܠܟܘܬܐ ܕܐܠܗܐ. ܩܕ ܚܬܡܢ ܗܡܙܡܬܐ ܕܝܝ ܡܘܚܒ̈ܝ، ܠܐ ܙܕܥܚ ܐܝܡܢ ܕܐܝܬܠܢ ܙܘܙܐ، ܒܬ ܐܡܪܢ، ܠܐ ܙܕܥܚ ܐܝܡܢ ܕܐܝܬܠܢ ܙܘܙܐ. ܗܝܟ ܥܕܢܐ. ܫܟܝܪܐ ܡܪܝܐ ܐܝܬܢ ܓܘ ܡܠܬܐ ܕܝܢ ܪܒܐ ܐܢܫ̈ܐ ܡܘܢܬܝ̈ܐ ܝܢܐ، ܐܠܗܐ ܡܢܬܐ ܡܢܝܗܝ. ܐܝܢܐ ܝܬܪ ܪܒܐ ܡܢܝܗܝ ܐܝܕܐ ܪܒܐ ܦܬܝܚܬܐ ܝܠܗ ܘܗܝܪܢܐ ܝܢܐ ܩܐ ܡܣܟܢ̈ܐ. ܟܐܒܘ ܩܐ ܕܝܘܟܘܢ. ܟܐܒܘ ܩܐ ܕܝܘܟܘܢ ܐܝܡܢ ܝܠܗ ܐܝܕܘܟܘܢ ܦܬܝܚܬܐ ܘܒܝܗܒܐ ܝܬܘܢ. ܠܐ ܙܕܥܝܬܘܢ ܐܝܡܢ ܕܙܘܙܘܟܘܢ ܒܙܝܕܐ ܝܠܗ. ܐܝܢܐ ܚܕ ܡܢܕܝ ܬܚܡܢܚ. ܩܕ ܟܡܐ ܕܐܝܬܠܢ ܠܐ ܦܐܫ ܗܝܟ ܡܢܕܝ ܒܝܢ. ܐܢܝ ܕܗܘܕܪܘܟ ܩܐ ܡܢܝ ܒܬ ܗܘܝ؟ ܬܟܪܚ ܠܗ ܐܝܐ ܗܡܙܡܬܐ ܕܡܫܝܚܐ ܐܡܝܪܐ ܠܗ. ܐܢܐ ܘܐܢܬ ܕܝܬܘܢ ܒܫܡܥܐ، ܐܢܐ ܗܘ ܩܕܡܝܐ، ܘܐܚܬܘܢ ܝܘܚ ܡܝܘܬܐ، ܒܬ ܡܝܬܚ. ܒܥܝܚ ܠܐ ܒܥܝܚ ܒܬ ܡܝܬܚ. ܐܢ ܝܘܚ ܡܣܟܢ̈ܐ ܘܐܢ ܝܘܚ ܡܠܝܪܕܝܪ̈ܐ، ܒܬ ܡܝܬܚ. ܘܐܝܡܘܢ ܚܬܪܓܡ، 100 ܩܐ 100، ܗܝܟ ܡܢܕܝ ܠܐ ܠܒܠܚ ܡܢܢ. ܝܬܚ ܡܢ ܝܡܢ ܟܐ ܒܪܚ، ܗܝܟ ܡܢܕܝ ܠܐ ܡܝܬܚ ܡܢܢ. ܟܐ ܦܠܛܚ ܡܢ ܕܐܗܐ ܕܘܢܝܐ، ܗܝܟ ܡܢܕܝ ܠܐ ܠܒܠܚ ܡܢܢ. ܐܚܟܝ ܒܬ ܦܠܛܚ ܓܘ ܕܐܗܐ ܕܘܢܝܐ ܚܝܘܬܢ ܬܚܘܬ ܚܕ اختبار، ܚܕ test ܐܠܗܐ ܒܬ ܥܒܕ ܠܢ، ܐܝܢܝ ܕܝܠܗ ܟܡܐ ܒܬ ܟܠܚ ܓܘ ܗܝܡܢܘܬܐ، ܟܡܐ ܒܬ ܗܘܚ ܩܘܪܒܐ ܕܐܠܗܐ، ܟܡܐ ܒܬ ܗܘܚ ܒܠܝܓܐ ܒܗܡܙܡܢ ܕܡܪܝܐ ܓܘ ܟܬܒܐ ܩܕܝܫܐ، ܟܡܐ ܒܬ ܗܘܚ ܓܘ ܨܘܡܐ ܘܓܘ ܨܠܘܬܐ، ܟܡܐ ܒܬ ܡܚܒܚ ܐܚܘܢܘ̈ܬܢ ܘܚܬܘ̈ܬܢ، ܘܟܡܐ ܒܬ ܗܝܪܚ ܩܐ ܡܣܟܢ̈ܐ، ܩܐ فقراء. ܠܕܐܝܢ ܐܠܗܐ، ܪ̈ܚܡܐ ܒܒܥܝܐ ܝܘܢ ܘܠܐ ܕܒܚܬܐ، ܡܫܝܚܐ ܐܡܝܪܗ. ܩܐ ܒܘܬ ܕܐܗܐ ܐܠܗܐ ܒܥܝ ܠܢ ܕܥܒܕܚ ܪ̈ܚܡܐ، ܩܕ ܒܝܘܡܐ ܐܚܪܝܐ ܥܒܕ ܥܠܢ ܐܠܗܐ ܪ̈ܚܡܐ. ܩܐ ܚܬܡܬܐ ܕܗܡܙܡܬܝ ܒܬ ܒܢܢ ܠܓܪܓܐ ܕܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܓܪܓܐ ܕ17 ܡܢ 1 ܛܝܡܬܐܘܣ ܩܦܠܐܘܢ ܕ6 ܒܐܡܪܐ ܝܠܗ ܩܐ ܛܝܡܬܐܘܣ، ܒܐܡܪܐ ܝܠܗ ܩܐ ܥܬܝܪ̈ܐ ܕܐܗܐ ܕܘܢܝܐ، ܩܐ rich people ܕܐܗܐ ܕܘܢܝܐ، ܦܩܘܕ ܠܗܘܢ، ܦܩܘܕ ܩܐ ܕܝܗܝ ܕܠܐ ܦܝܫܝ ܪܝܡܐ ܒܚܝܠܝܗܝ، ܘܠܐ ܦܝܫܝ ܒܗܝܒܝ ܥܠ ܙܘܙܐ ܕܠܝܬ ܥܠܗ ܗܝܒܝ، ܐܠܐ ܥܠ ܐܠܗܐ ܚܝܐ، ܗܘ ܕܝܗܒܠ ܠܗ ܩܬܢ ܟܠ ܕܘܠܬܡܢܕܘܬܐ ܩܐ ܪܗܛܘܬܢ. ܚܙܝܡܘܢ ܟܡܐ ܚܒܪ̈ܐ ܒܣܝܡ̈ܐ ܝܢܐ. ܐܝܬܠܢ، ܐܢ ܗܘܝ ܠܢ ܙܘܙܐ ܙܐ، ܐܝܢܐ ܗܝܒܝܢ ܠܐ ܗܘܝܐ ܙܘܙܐ، ܐܠܐ ܥܠ ܐܠܗܐ ܕܝܗܒܠ ܠܢ ܚܝ̈ܐ ܘܒܬ ܫܩܠ ܠܗܘܢ ܚܝ̈ܢ. ܐܝܢܐ ܛܘܒܐ ܠܕܗܘ ܡܣܟܢܐ ܓܘ ܕܐܗܐ ܕܘܢܝܐ، ܘܛܘܒܐ ܠܕܗܘ ܥܬܝܪܐ ܕܝܠܗ ܙܢܓܝܢ، ܗܘ ܕܐܝܬܠܘܟܘܢ ܡܪܝܐ ܡܙܝܕ ܠܗܘܢ ܩܐ ܕܝܘܟܘܢ. ܛܘܒܐ ܥܠܘܟܘܢ، ܛܘܒܐ ܥܠܢ ܟܠܢ، ܐܝܡܢ ܕܫܡܥܚ ܚܕ ܡܢܕܝ، ܚܕ ܡܢܕܝ ܒܝܘܡܐ ܐܚܪܝܐ، ܩܕ ܡܫܝܚܐ ܐܡܪ ܩܐ ܕܝܢ: ܟܐܒܘ ܪ̈ܓܘܬܐ ܛܒ̈ܐ، ܬܝܡܘܢ ܥܒܘܪܘܢ ܠܚܕܘܬܐ ܕܡܪܘܟܘܢ، ܥܒܘܪܘܢ ܠܡܠܟܘܬܐ ܐܒܕܝܢܝܬܐ. ܛܘܒܐ ܐܠܢ ܐܝܡܢ ܗܘ ܩܠܐ ܫܡܥܚ ܠܗ، ܠܐ ܐܡܪ ܩܐ ܕܝܢ ܡܫܝܚܐ: ܚܘܫܘܢ ܡܢܝ ܠܝܛ̈ܐ ܠܢܘܪܐ ܕܠܥܠܡ، ܗܘ ܕܗܘܕܪܐ ܝܠܗ ܩܐ ܣܛܢܐ ܘܩܐ ܦܠܚ̈ܐ ܕܝܗ. So ܐܢܬ ܐܝܟܐ ܒܥܝܬ ܐܙܠܬ؟ ܐܝܟ ܕܐܡܝܪܗ ܝܫܘܥ ܒܪ ܣܝܪܐ: ܢܘܪܐ ܘܡܝܐ ܡܘܬܒ ܠܝ ܩܡ ܕܝܘܟ. ܐܢܬ ܬܚܡܢ ܐܝܕܘܟ ܐܝܟܐ ܒܥܝܬ ܦܫܛܬ ܠܗ. ܒܥܝܬ ܡܛܬ ܠحياة أبدية؟ ܝܠܗ ܓܘ ܚܝ̈ܐ ܕܡܪܢ ܚܝܚ ܠܗܘܢ. ܒܥܝܚ ܡܛܚ ܠܢܘܪܐ ܡܢ ܕܗܘ ܙܢܓܝܢ ܕܠܐ ܗܘܝܪܗ ܩܐ ܠܥܙܪ؟ ܐܘܦ ܐܝܢܝ ܝܕܥܚ ܠܗ، ܐܟܠܚ ܘܫܬܚ ܘܡܒܣܡܚ ܘܐܡܪܚ ܩܐ ܓܢܢ: ܐܢܐ ܐܝܬܠܝ ܪܒܐ ܙܘܙܐ. ܗܘܚ ܗܫܝܪ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܕܒܩ ܒܐܝܕܘܟܘܢ، ܘܐܢ ܡܣܟܢ̈ܐ ܝܘܚ، ܟܠܚ ܒܡܣܟܢܘܬܢ، ܐܝܢܐ ܓܘ ܗܝܡܢܘܬܢ ܒܡܪܢ ܝܫܘܥ ܡܫܝܚܐ. ܣܒܒ ܗܝ ܕܘܠܬܐ ܒܘܫ ܓܘܪܬܐ ܝܠܗ ܗܘ ܐܢܫܐ ܕܝܠܗ ܙܕܝܥܢܐ ܕܐܠܗܐ. ܗܝ ܕܘܠܬܐ ܒܘܫ ܓܘܪܬܐ. ܘܐܢ ܝܘܚ ܙܢܓܝܢ ܙܐ، ܐܢ ܐܝܬܠܢ ܙܘܙܐ، ܗܪ ܕܗܝ ܥܕܢܐ ܗܝܒܝܢ ܐܠܗܐ ܗܘܝܐ. ܣܒܒ ܐܠܗܐ ܡܨܐ ܕܡܙܝܕ ܠܢ، ܘܡܨܐ ܐܘܦ ܕܘܠܬܢ ܫܩܠ ܠܗ. ܐܘܦ ܒܘܪܟܬܢ ܡܨܐ ܫܩܠ ܠܗ ܡܢ ܓܘ ܒܝܬܢ. So ܗܘܚ ܗܫܝܪ. ܨܠܝܬܘܢ ܐܝܟ ܕܗܡܫܐ ܟܐ ܐܡܪܢ ܒܘܬ ܕܝܝ ܚܛܝܐ، ܕܡܪܝܐ ܗܝܪ ܠܝ ܕܡܨܢ ܗܡܫܐ ܐܢܝ ܚܠܩܝ̈ܬܐ ܩܕ ܥܒܕܢ ܠܗܘܢ ܡܢܘܟܘܢ. ܘܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܢ. ܐܡܝܢ. ܦܘܫܘܢ ܒܫܠܡܐ.